རྡོ་རེ་རྡོ་རེ་རྡོ་རེ་གསུམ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 ་རྡོ་རེ། རྡོ་རེ་རྡོ་རེ་རྡོ་རེ་གསུམ་རྡོ་རེ་རྡོ་རེ། ཡ་ཇུ་ལེ། ཚང་མ་ཁམས་བཟང་བཞུགས་ས། དེ་ནས་ད་དེ་རིང་ལོ་གསར་ལོ་སོ་མའི་དེ་ནས་ཚེས་པ་3 ཨིན་ཏེ་གྱོད། སོང་པ་སང་། ད་པར་པར་པ་ཏ་ཆ་མི་རག་ལེ། དུས་པོ་མགྱོགས་པ་བུད་པ། མ་ནེ་པ་ཏ་ཆ་མི་རག་པར་པར་ཡ། ཞག་པོ་ཀ་ཝན་དུས་པོ་ཀ་ཝན་ཟེར་ཁན་པ་ཚང་མ་ལ་ཇུ་ལེ། ཨི་ཀ་ནི། ཤེས་ཁན་མང་པོ་ཞིག་ཨོན་ལའིན་སླེབས་ཏེ་འདུག་ན་རོ་ཨ་ནིས། ཚང་མ་ཁམས་བཟང་ཡོད་པའི་རེ་བ་ཡོད། ཁོ་ཁྱེར་བས། ཡ་ཇུ་དེ་ནི། ད་ཡང་དུས་རྒྱུན་ནང་བཞིན་ལ་དེ་རིང་ཡང་ཅིག་ཀ་ཏོ་དུང་དཀར་བུག་པ་སོང་སྟེ་དེ་ནས་ཡང་ཅིག་རི་བོ་བསང་མཆོད་ང་དེ་ཡུལ་ལ་ཡུལ་ལ་དེ་ནས་རྐྱེན་ངན་མི་ཡོང་ཅེས་སི་ཕི་ཡ་རི་བོ་བསང་མཆོད་ཚོགས་ཏེ་དེ་ནས་མཉམ་པོ་མཉམ་པོ་ཡང་སྒྲོལ་མའི་ཟབ་ཏིག་ཚོགས་ཏེ་དག་ས་སྒྲོལ་མ་བསགས་ཡིན་ཅི་ན། སྒྲོལ་མ་བསགས་ཡིན་ཅི་ན་ཡིན། དེ་ནས་མི་མང་པོ་ཞིག་སྒྲོལ་མ་བསགས་ཟ་འདུག་དེ་ནས་འདི་ཅག་ངའི་ཞུ་ཁ་ནང་བཞིན་ལ་མི་རང་ཚང་མས་སྒྲོལ་མ་གལ་ཏེ་བསགས་ན་བསགས་ན་ཅི་བསགས་དགོས་ཤེས་ཟེར་ནོག་པ་ལེ། ཨི་དུས་པའི་ནང་ཚོ་རེ་ཚེར་བརྒྱད་ཚགས་པ། ད་ཚེར་བརྒྱད་ཚགས་པ་སྒྲོལ་མ་བསགས་ཟ་དེ་སྒྲོལ་མ་བསགས་ཟེར་ན་དེར་རྩི་རུ་པོ། ཨ་ས་ར་ས་དེ་ལེ། ཉེ་རང་ངོ་ནི་མིང་དེ་ནི་ཉེ་རང་ངོ་ནི་ཡུལ། དེ་ནི་ཉེ་རང་ངོ་ནི་སྒྲོལ་མ་ཙམ་ཞིག་བསགས་པིན་ཟེར་ཁན་ནི་རྩི་རུ་པོ་ཅིག་ས་ལ་ཟད། ཏོ་རེ་ཚེར་བརྒྱད་ཚགས་པ། དེ་རིང་ཚེས་པ་3 4 5 6 7 8 ཉི་མ་ལྔ་ལུས་ཟེར་རག་པ། དེ་ཚགས་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཁན་ནི་སྔགས་པོ་བསགས་ཟད། དེ་ནི་ཚེར་བརྒྱད་ཚགས་པ་རྩི་རུ་པོ་ས་ལ་ཟད། དེ་ནི་དེ་ཞག་ངའི་ཕོན་ནམ་བར་ང་རི་མེམ་བར་གུན་ནི་ཕོན་ནམ་བར་གཉིས་ཚོགས་པའི་ཨོ་ཕིས་སི་ཕོན་ནམ་བར་གཉིས་བོར་ཏེ་ཡོད། དེ་བོ་ནི་ཅིག་དེ་ག་ཕོན་སལ་ན་འགྲིག་དེ་ག་ཕོན་སལ་ཏེ་བོར་ན་འགྲིག་དེ་བོ་ནི་ཡང་ཨི་མེལ་ཅིག་བོར་ཏེ་ཡོད། nalljorling@gmail.com ཟེར་ཁན་ཅིག་དེ་ཨི་མེལ་བེ་ཀ་ཨི་ཟུག་རྩི་རུ་པོ་ཀ་ལ་ཟེར་ན་འགྲིག་དེ་ནི་ཚིག་དེ་ནི་ཚིག་ངལ་ཏེ་རག་ལེ། རེས་ཅོ་ལོང་ཞིག་མང་པོ་ཡི་མ་ཡོངས། ངལ་ཏེ་རག་ཉི་མ་ཚེ་རེ་ཆོས་ཆོས་དེ་ནི་མི་མང་པོ་མཇལ་མི་མང་པོ་སླེབས་འདུག་ཧ་ལེ། མཇལ་མི་མང་པོ་ཡོང་འདུག་ག་ནས་ག་ནས་ཀ་རུང་གར་ས་ནས་ཡོང་འདུག་དེ་ནས་ཁོང་ཐུགས་ཏེ་ཡང་དེ་ངའི་ཡུལ་ད་ས་ང་འདུག་ས་དགོན་པ་རྣལ་འབྱོར་གླིང་པོ་ཡང་ཅིག་ཙ་པིག་ཞིག་མེན་རོཌ་ནི་ཚིག་ཐག་རིང་སོང་པ་ལེ་ནི་ཚིག་ཐག་རིང་སོང་པ། དེ་ནས་ཡང་མི་ཀུན་སྡིག་པ་རེ་ཨི་ཀ་ཡོང་ཟེར་ན་ཡང་ཐུག་ག་མེད་ཟེར་ན་ཡང་འགྲིག་ག་མི་རག་ལེ། ཐུག་ག་མེད་ཟེར་ན་འགྲིག་ག་མི་རག་མི་བོ་མེད་ཁ་མེད་མི་ཀུན་མེད་ཁ་མེད་ཐུག་ག་སོང་པ་སང་། གུ་རུབ་པར་པར་ཡང་མང་པོ་ཡོང་འདུག་མི་50 60 50 60 ཡོང་འདུག་དེ་ནས་དེ་ཚང་མ་ཐུག་པ་དེ་ནས་ཆོས་ཆོས་པ་ང་ཐོག་དེ་ནས་ཡང་ཕི་ཏོག་རེ་དང་ཚོགས་ཤིང་ནོར་སྤྱོད་བཏང་པ་དེ་ནས་སྨོན་ལམ་སེལ་པ་དེ་བཅོས་པ་དེ་ནས་ཡང་དེ་སྟིང་ནས་ཡང་ཕི་ཏོག་རེ་ཡང་མི་མང་པོ་ཐུག་ག་ཡོང་འདུག་སོང་པ་སང་ག་རི་གཅིག་ཚོགས་ཤིང་ས་གོ་མ་ནས་ལས་ཅི་དེ་བྱས་ན་ཆོས་སེ་ལས་པ་ཚར་མི་རག་ལེ། དེ་ནས་ང་རང་ཡང་ཨེག་སར་སའིཛ་ཝོརཀ་ཨའུཊ་ཀུན་བཅོས་པ། དེ་ནས་མ་ནི་ཁོ་རང་ག་རི་12ཐལ་ཚགས་པ་ཚ་ནས་ག་རི་12ཚོ་ཚགས་པ་ལུས་འདུག་དེ་ཚིག་རེས་མ་ཐོབ་ཚིག་དེ་རིང་ཚིག་ངལ་ཏེ་རག་པིན། ད་ས་ཚིག་རེས་བཅོས་པིན། སོང་པ་སང་། ཡ་ཡོད་དེ་ནས་ད་ཡི་ག་ན་ཅང་ངར་མོ་ཞིག་ཐུག་ཡིན་ཐུག་ཡིན་ཅི་ན། ཇ་མངར་མོ་ཞིག་འཐུང་ཡིན་འཐུང་ཡིན་ཅི་ན་ད་ཨི་ཟུག་བྱོན་ཡ་ལེ། ཡ་དེ་ནས་དེ་ཞག་ངས་མདང་དེ་ཞག་ཁར་ཆེན་ཇག་གོ། ཁར་ཆེན་ཇག་ངས་ཤེས་སྐོར་ལ་མང་པོ་ཞུས་པིན། ང་དང་ཟླ་བ་དང་པོའི་ནང་ཤ་ཟ་མི་དགོས་ཤེས། དེ་ནས་ནང་པ་ཙོགས་ཤིག་ཡིན་ན་ཅིག་པད་ལ་ཁོ་རང་ང་དང་ཤ་ཟ་ཆོག་མ་ནོག། སྔན་མ་ཙོགས་ཤིག་ཡིན་ན་ཅིག་ཕ་མ་གུན་ན་ཟ་རྒྱུ་མེད་པ་སང་། ཅང་ཟ་རྒྱུ་མེད་པ་སང་ཨ་བི་མི་གུན་ནི་ཅང་ཟ་རྒྱུ་མེད་པ་སང་དེ་ནས་ཤ་ཟ་དགོས་ཏེ་ནོག་སྟེ། མདང་དེ་རིང་དུས་ལ་ཟ་ཅེས་མང་པོ་ཡོད་ཀྱག། དེ་ནས་ཤ་ཟ་དགོས་ཤེས་མེད་ཀྱག་ཞུས་ཏེ་ནས་ངས་ཤེས་སྐོར་ལ་ཙ་པིག་ཞུས་པིན། དེ་བའང་ཞུ་ཅེས་ཁག་ཅན་ཚོར་རོགས་ཀྱི་མི་ཁ་ཤིག་ཡང་ཅིག་དྲང་པོ་མ་ཞུས་པའི་ཡང་ཅིག་ཤ་ཟ་མེད་ཟེར་ཏེ་ཡང་དེའོ། ཡང་ང་རྒྱལ་ཅན་གྱུར་འདུག་པ་ལེ། ང་ཤ་ཟ་མེད་ཟེར་ཏེ་དྲག་པོ་ཚོར་ཏེ་འདུག། དེ་ནས་ཅིག་ཡང་ང་ཨི་ཟུག་ཤིག་བཅོ་ང་བེ་ཇི་ཊེ་རི་ཡན་ཡིན་ཟེར་ཏེ་ཡང་གཞན་མ་གུན་ན་ཤ་ཟ་མཁན་གུན་ན་ཅིག་ཡང་ངན་པ་བསམ་ཅེས་ཤ་ཟ་མཁན་གུན་ན་ཅིག་དམའ་འབེབས་བཅོས་ལྟ་ཅེས་ཅིག་ཅི་དེ་ཅི་ནས་ཁོ་རང་ལྟ་ཟུག་ངན་པ་ཚོ་མཉམ་པོ་ལྟ་ཅེས། དེ་ཟུག་བཅོ་ན་ཡང་ངའི་བསམ་པའི་ནང་ནོར་ཏེ་ནོག་བསམ་མ་རག། དེ་ཟུག་བཅོ་དགོས་ཤེས་མ་ནོག་ང་དང་ཡིན། ཅི་དེ་ཅི་ཁོ་རང་ཆོས་བཅོ་འགྲོ་ང་དང་ཅི་བཅོ་ནའང་ཨི་ཟུག་ཤིག་དེ་བས་བྱས་ཏེ་ང་དང་ང་རྒྱལ་ཅན་འགྱུར་དགོས་ས་མ་ནོག། ཤ་ཟ་མེད་འགྲོ་ཡང་ཆོས་ཅི་གཏོང་བཅོ་འགྲོ་དེ་ང་དང་ང་རྒྱལ་ཅན་འགྱུར་དགོས་ས་མ་ནོག། ང་རྒྱལ་ཅན་འགྱུར་ན་དེ་ནི་གོ་ཅི་དེ་ཅན་ཅང་མ་ཕན་ན་ནོག་ཡ་ལེ། སོང་པ་སང་ཤ་མ་ཟ་མཁན་ཤ་ཟ་མཁན་གུན་ལ་ང་དང་ཅིག་ཡང་ཨི་ཙོགས་ལ་ཨ་ཝེར་ནེས་པོ་རེས་བཅོས་ཏེ་དེ་ནི་ཨི་ཟུག་ཤ་ཟ་དགོས་ས་མ་ནོག། ཤ་ཟ་ན་ཨི་ཟུག་སེམས་ཅན་ལ་གནོད་ད་ནོག། ཁོར་ཡུག་ལ་གནོད་ད་ནོག་ཟེར་སེ་ང་དང་བདེ་མོ་ཞིག་ཧ་གོ་བཅུག་ན་དེ་ནི་ཁོང་ན་ཅིག་ཐུགས་བསམ་སྐྱེ་ན་བསམ་པ་བཏང་ཤེས་ན་དེ་ནི་ཁོ་ཕན་ཏེ་ནོག་མ་ནེ་ང་དང་ཟ་བར་དེ་སེ་ཉན་ན་མ་ནོག། དེ་ནི་སོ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 ་རང་ཅིག་ང་རྒྱལ་ཅན་གྱུར་ན་ཅང་ཕན་ན་མ་ནོག་ཞུས་ཏེ་ཉན་ལེ། དེ་བོ་ཚང་མའི་ཐུགས་བསམ་བོར་ར་མཛད། དེ་ནས་ད་དེ་རིང་ང་དང་སྒྲོལ་མ་ཉིས་བརྩེགས་ཤིག་སིལ་ཡིན། སྒྲོལ་མ་ཉིས་བརྩེགས་ཤིག་སིལ་ཏེ་ནང་ཡང་ང་དང་མེ་ཌི་ཊེ་ཤན་ཙ་པིག་ཞིག་བཅོ་ཡིན། སོང་པ་སང་ཚང་མས་སྒྲོལ་མ་ཉིས་བརྩེགས་ཤིག་པོ་ཅིག་སྤེ་ཆ་ཕིངས་སེ་བོར་ར་མཛད་ཡ་ལེ། ད་དེ་རིང་མ་ཆོས་བཤད་མང་པོ་ཞིག་བཏང་ན་ཅི་ཙོགས་ཤིག་མི་རག་ལེ། ཙ་པིག་ངལ་ཏེ་རག་དེ་ནི་དག་ས་ཡི་སྟེང་ནས་ཡང་ཙིག་རེས་ཅོ་དགོས་ཤེས་རག། ཡང་ང་རང་ཝོར་ཀ་ཨའུཊ་པོ་ཅོ་དགོས་ཤེས་དེ་སི་ནས་ཡང་རེས་ཅོ་དགོས་ཤེས་རག། དེ་ནི་ཡང་མི་མང་པོ་ཞིག་ག་སྲུང་མ་སྲུང་ཁྱེར་ཡང་ཅིག་བྱིན་རླབས་བྱིན་རླབས་དེ་ཚོ་མང་པོ་རེ་ཅོ་དགོས་ཤེས་ཡོད། དེ་ཚང་མ་གྲ་སྒྲིག་ཅོ་དགོས་ཤེས་ཡོད། དེ་ཏྲེ་སྲུང་ཟེར་ར་ཙོགས་ལ་གདུགས་དཀར་ཟེར་ར་ཙོགས་ལ་ཚེ་སྲུང་ཟེར་ར་ཙོགས་ལ། དེ་ནས་མཇལ་མི་མང་པོ་ཞིག་ག་སྲུང་བ་གཏོང་སྲུང་བ་གཏོང་ཟེར་ར་དེ་ནི་སྲུང་མ་དུམ་ཅེས་སུམ་ཅེས་དེ་ནི་བྱིན་རླབས་ཅོ་ཅེས་ཕན་དུས་མང་པོ་འགོར་ཅན་ལེ། དེ་བས་ཡང་ཙིག་དེ་རིང་དེ་ཙིག་ལས་ཙ་པིག་ལུས་སུ་ཡོད། ཡ་ཞུ་དེ་ནས་གོ་མ་ང་དང་མ་ནམ་བཞི་སྐོར་ཅིག་སིལ་ཡིན། མ་ནམ་བཞི་སྐོར་ཅིག་སིལ་ཏེ་ནང་དེ་ནས་ང་དང་སྒྲོལ་མ་ཞིག་སང་ཁྲིད་མི་ལ་རེ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་ མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མའི་ཐུགས་རྗེས་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ཐུགས་རྗེས་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། བདག་སོགས་སེམས་ཅན་ཐམས་ཅད་ཀྱི་བློ་ཆོས་སུ་འགྲོ་བར་བྱིན་གྱིས་བརླབ་ཏུ་གསོལ། ཆོས་ལམ་དུ་འགྲོ་བར་བྱིན་གྱིས་བརླབ་ཏུ་གསོལ། ལམ་འཁྲུལ་པ་སེལ་བར་བྱིན་གྱིས་བརླབ་ཏུ་གསོལ། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། རྩ་བའི་བླ་མ་བརྒྱུད་པ་དང་བཅས་པ་རྣམས་ལ་སྐྱབས་སུ་མཆིའོ། ཕྱི་རོལ་ཆོས་མཛད་དང་བཅས་པ་རྣམས་ལ་སྐྱབས་སུ་མཆིའོ། སྣོད་བཅུད་འཇིག་རྟེན་དཔལ་ལྡན་བླ་མའི་ཚོགས་ལ་སྐྱབས་སུ་མཆིའོ། ཆོས་ཀྱི་སེམས་ཀྱི་ལྷ་དང་བླ་མའི་ཚོགས་ལ་སྐྱབས། སྣང་སྲིད་དཔལ་ལྡན་བླ་མའི་ཚོགས་ལ་སྐྱབས་སུ་མཆིའོ། རྟོག་པའི་བདག་གྲོལ་བར་བྱིན་གྱིས་བརླབ་ཏུ་གསོལ། འདུ་བྱེད་གཞན་གྲོལ་བར་བྱིན་གྱིས་བརླབ་ཏུ་གསོལ། རྟེན་འབྲེལ་ཐབས་ལ་མཁས་པར་བྱིན་གྱིས་བརླབ་ཏུ། འབྲེལ་ཚད་དོན་དང་ལྡན་པར་བྱིན་གྱིས་བརླབ་ཏུ་གསོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་པར་བྱིན་གྱིས་བརླབ་ཏུ་གསོལ། ཡ་དེ་ནས་སྒྲོལ་མའི་སྐོར་ལ་ངས་ཚིག་གསུམ་ཅིག་ཞུ་ཡིན། རྗེ་བཙུན་སྒྲོལ་མ་ཞུ་མཁན་པོ་དེ་ནས་ང་དང་ཅི་ཟེར་ཅེན་ལོ་རྒྱུས་སི་ནང་ལྟ་ན་ཨེ་ཟུག་འདུག་ལེ། ཧིས་ཊོ་རི་ཀལ་ང་དང་ཧིས་ཊོ་རི་རྒྱལ་རབས་སི་ནང་ལྟ་ན་ཆ་ཅིག་དེ་ཞིག་ཡང་བཤད་རྒྱུ་འདུག། ཡང་ཁོ་རང་ཅིག་ག་ཟུག་ག་འཁྲུངས་ཟེར་མཁན་པོ་རྗེ་བཙུན་སྒྲོལ་མ་ག་ཟུག་ཞིག་འཁྲུངས་ཀྱག་ཟེར་མཁན་པོ་ཡང་ང་དང་ཧིས་ཊོ་རི་ཀལ་ཨེ་ཟུག་ཞིག་ཡང་རི་ཀོཌ་ཅིག་འདུག། དེ་མཉམ་པོ་མཉམ་པོ་ཡང་མིས་ཊི་ཀལ་ཡང་ཨེ་ཟུག་ཞིག་ཡང་འདུག་ལེ། རི་ཀོཌ་ཅིག་ཡང་འདུག། ཧིས་ཊོ་རི་ཅིག་ཡང་འདུག་ཡ་ལེ། ཁོང་ཧིས་ཊོ་རི་ནང་གཉིས་འདུག་ལེ། དེ་ནི་ད་རྣམ་ཐར་གུན་ནི་ནང་ད་ཁ་ཤས་ན་དེ་ཟུག་མོལ་ཏེ་ཡོང་འདུག། རྗེ་བཙུན་སྒྲོལ་མ་ཞུ་མཁན་པོ་དེ་ནི་ཅིག་བསྐལ་པ་མང་པོ་ཞིག་སྔན་ལ་བསྐལ་པ་མང་པོ་ཞིག་སྔན་ལ་ད་ལོ་མང་པོ་ཞིག་ལོ་སྟོང་ཕྲག་མང་པོ་ཞིག་སྔན་ལ་ཞུ་ནོག་པ། བསྐལ་པ་ཞུ་ན་ལེ། དེ་ནི་ལོ་མང་པོ་ཞིག་སྔན་ལ་རྗེ་བཙུན་སྒྲོལ་མ་ཟེར་མཁན་པོ་དེ་ནི་ཡུལ་ཅིག་ག་རྒྱལ་པོ་ཞིག་གི་བུ་མོ་པྲིན་སེས་ཡ་ལེ་རྒྱལ་པོ་ཞིག་གི་བུ་མོ་ཞིག་སྐྱེ་བ་ནེན་ཏེ་ཀྱག་ཟེར་རུག་པ་ལེ། དེ་ནི་ཁོང་གི་མཚན་ལ་དེ་ཟ་ནེ་ཡེ་ཤེས་ཟླ་བ། ཡེ་ཤེས་ཟླ་བ་ཟེར་མཁན་ཡ་ལེ་ཁོང་མིང་པོ་ཡེ་ཤེས་ཟླ་བ་ཟེར་ནོག་ལོ། དེ་ནི་ཁོང་དེ་དུས་པེ་ཀ་ད་ང་དང་དག་ས་སངས་རྒྱས་ཤཱཀྱ་ཐུབ་པ་ཙོགས་ལ་ག་ཟུག་ག་དག་ས་ང་དེ་དུས་ལ་སངས་རྒྱས་ཤཱཀྱ་ཐུབ་པ་ཡིན་ནོག། དེ་ཙོགས་ལ་དེ་ནི་དེ་དུས་པེ་ཀ་ཡང་སངས་རྒྱས་ཤིག་ཀྱག་ལེ། དེ་སངས་རྒྱས་པ་སངས་རྒྱས་སི་མཚན་པ་སངས་རྒྱས་རྔ་སྒྲ་ཟེར་རུག་ལེ། རྔ་སྒྲ། རྔ་ཟེར་ན་དག་ས་ང་དང་རྡུང་ཅེས་སི་རྔ་མིན་ནོག་ཌྲམས། རྔ་སྒྲ་ཟེར་ན་དེ་ནི་དེ་བོའི་སྐད་པོ་ལེ། རྔ་ཡི་སྐད་ཅན་རྔ་སྒྲ་རྔ་སྒྲ་ཟེར་མཁན་ཡ་ལེ་རྔ་སྒྲ། ར་ང་བཏགས་རྔ་ས་ག་བཏགས་སྒ་ར་བཏགས་སྒྲ་རྔ་སྒྲ་ཟེར་མཁན་པོ་སོང་ལེ། དེ་ནི་དེ་དུས་པེ་ཀ་ཁོང་རྗེ་བཙུན་སྒྲོལ་མ་ངོ་མ་ངོ་མ་དེ་ནི་རྒྱལ་སྲས་མོ་ཞིག་རྒྱལ་པོའི་པྲིན་སེས་ཞིག་ཡིན་ཀྱག། དེ་ནི་ཁོང་མ་དགེ་བ་ཐད་པོ་ཡོད་པ་སང་དེ་སངས་རྒྱས་རྔ་སྒྲ་ནང་དེ་ནི་ཁོང་གི་སློབ་མ་ནང་དེ་ཚང་མ་ལ་མ་ཞབས་ཏོག་རྒྱལ་ལ་ཞུས་ཀྱག་ལོ། སེམས་ཅན་ཀུན་ལ་དེ་ནི་འགྲོ་དོན་རྒྱལ་ལ་བཅོས་ཀྱག་ལོ། མ་ཚོགས་བསོད་ནམས་བསགས་ཀྱག་ལོ་ཡ་ལེ། དེ་ནི་དེ་དུས་པེ་ཀ་སངས་རྒྱས་རྔ་སྒྲ་ཟེར་མཁན་པོ་ད་སློབ་མ་མང་པོ་ཡོད་དེ་ནོག་པ། དེ་ནི་སློབ་མ་ཁ་ཤས་ཀྱིས་དེ་བོ་ཟེར་ཀྱག་ལོ། ཨོ་ཁྱོད་རང་མ་དགེ་བ་རྒྱལ་ལ་བཅོ་རུག། ཁྱོད་རང་མ་ཨི་ཟུག་ག་ཅི་ཟེར་ཅེན་ཡེ་ཤེས་ཟླ་བ་ཁྱོད་རང་ཨི་ཟུག་དགེ་བ་རྒྱལ་ལ་བཅོ་རུག། མ་ཚོགས་བསོད་ནམས་རྒྱལ་ལ་བསགས་འདུག། ཁྱོད་རང་སྨོན་ལམ་བཏབ་ན་དེ་ནི་པꯛ་ཀ་ཁྱོད་རང་ཏན་ཏན་ཁྱོད་རང་སྐྱེ་བ་སྟིང་མ་ཁྱོད་རང་བུ་ཚའི་སྐྱེ་བ་ནེན་ནོག་ཟེར་མཁན་ཙོགས་ཤིག་དེ་ཟུག་ཤིག་ཟེར་ཀྱག་ལོ་པ་ལེ། དེ་ནི་དེ་ཟ་ནེ་ཡེ་ཤེས་ཟླ་བའི་དེ་བོ་མོལ་ཀྱག་ལོ། ང་སྨོན་ལམ་དེ་བོ་བཏབ་ཀྱག་ལོ་ལེ། ནམ་ཚག་པ་འཁོར་བ་སྟོང་པ་མི་ཆ། ནམ་ཚག་པ་ང་དང་ཅི་ཟེར་ཅེན་ད་འཁོར་བ་སྟོང་པ་མི་ཆ། སེམས་ཅན་ཚང་མ་དེ་ནི་སངས་རྒྱས་ས་སངས་མི་རྒྱས་དེ་ཚག་པ་དེ་ནི་ང་ཅིག་བུ་མོའི་སྐྱེ་བ་རྐྱང་ནེན་ཏེ་སེམས་ཅན་ཀུན་འགྲོ་དོན་བཅོས་པ་ཤོག་ཟེར་ཏེ་ན་རྗེ་བཙུན་སྒྲོལ་མའི་སྨོན་ལམ་དེ་ཟུག་བཏབ་ཀྱག་པ་ཡ་ལེ། བུ་ཚ་མ་ནེ་མ་སྐྱེ་བུ་མོའི་སྐྱེ་བ་རྐྱང་ཀ་ནེན་ཏེ། སོང་ལེ། བུ་མོའི་སྐྱེ་བ་རྐྱང་ཀ་ནེན་ཏེ་དེ་སེམས་ཅན་ཀུན་ལ་འགྲོ་དོན་བཅོ་བ་ཤོག་ཟེར་བ་སང་ དེ་ནས་ཅིག་རྗེ་བཙུན་སྒྲོལ་མ་དེ་ཀུ་ལེ་ཀུ་ལེ་ད་ཅིག་བྱང་ཆུབ་སེམས་མ་གྱུར་ཏེ་དེ་རིང་དེ་ཟུག་ས་ཏེ་རྗེ་བཙུན་སྒྲོལ་མའི་སྐྱེ་བ་ད་ཅིག་དེ་ཟུག་ཞིག་ནས་འགོ་ཚུགས་ཀྱག་ཞུ་རུག་པ་ལེ། དེ་ནས་ཡང་ལོ་རྒྱུས་ཁ་ཤས་ན་དེ་འོང་མོལ་འདུག། དེ་ནས་སྟིང་ནས་ཅིག་འཕགས་པ་སྤྱན་རས་གཟིགས། འཕགས་པ་སྤྱན་རས་གཟིགས་དེ་ནས་འཁོར་བའི་ནང་ནས་ད་སེམས་ཅན་མང་པོ་ཞིག་འཁོར་བའི་ནང་ནས་ཕིངས་སྐྱག་ལོ་ཕིངས་སྐྱག་ལོ་བསམ་ས་ར་ནས་འཕགས་པ་སྤྱན་རས་གཟིགས་ཀྱི་སྙིང་རྗེ་ཆེན་མོ་སོང་པ་སང་དེ་ནས་འཁོར་བའི་ནང་ནས་སེམས་ཅན་མང་པོ་ཕིངས་སྐྱག་ལོ་ལེ། སེམས་ཅན་ཕིངས་སེ་ཕིངས་སེ་འོ་ད་མ་ནས་ཁོ་རང་ལོ་སྐལ་པ་མང་པོ་ཞིག་གི་དུས་བར་ལ་དེ་ནས་སེམས་ཅན་ཁོ་རང་འགྲོ་དོན་བཅོས་ཏེ་སེམས་ཅན་མང་པོ་ཕིངས་སྐྱག་ལོ། དེ་ནས་སྟིང་མཇུག་པའི་ཀ་ད་སེམས་ཅན་བན་ཅིག་ཕིངས་ཚར་ཏེ་ཡོད་བསམ་མ་ཅིག་ན། ད་སེམས་ཅན་བན་ཅིག་ཕིངས་ཚར་ད་འཁོར་བ་ཟེར་མཁན་པོ་སྟོང་པ་ཆ་ཚར་གྱི་ཡོད་བསམ་མ་ཅིག་ན། ཅིག་ལྟ་ཅིག་ན་དེ་ནས་ཡང་ཅིག་འཁོར་བའི་ནང་ཁུག་ག་སྔོན་མ་ཙོགས་ལ་ཡང་སེམས་ཅན་གང་སེ་ཡོད་ཅེས་པོ་འཕགས་པ་སྤྱན་རས་གཟིགས་གཟིགས་སྐྱག་ཡ་ལེ། ཅི་ཟེར་ན་འཁོར་བ་ཟེར་མཁན་པོ་མ་ནས་ཚར་ཅེས་ཤིག་མེད་དེ་ནོག་པ་ལེ། ཁོ་དེ་ནས་འཕགས་པ་སྤྱན་རས་གཟིགས་གཟིགས་སྐྱག་ལོ། དེ་གི་སྔན་མ་ཙོགས་ལ་ཡང་འཁོར་བ་ཟེར་མཁན་པོ་གང་སེ་འདུག་བསམ་སེ། དེ་ནས་འཕགས་པ་སྤྱན་རས་གཟིགས་འགྲོགས་ཤེས་སེམས་པ་སྐྱོ་སྐྱག་ལོ་ལེ། སོང་ལེ། འགྲོགས་ཤེས་སེམས་པ་སྐྱོ་སྐྱག་ལོ། དེ་ནས་སེམས་པ་སྐྱོ་བ་ཅིག་ན་ཁོང་མིག་ཆུ་བིང་སྐྱག་ལོ། ད་ངུ་ཤུམས་པ་ལ། མིག་ཆུ་བིང་ཡ་ཅིག་ན་དེ་ནས་ཁོང་མིག་ཆུ། ད་ཁ་ཤས་ཀྱིས་དེའོ་ཟེར་འདུག། ལོ་རྒྱུས་ཁ་ཤས་ཡིན་ན་ཁོ་མིག་ཆུ་གཡས་པའི་ནང་ནས་རྗེ་བཙུན་སྒྲོལ་མ་ལྗང་ཁུ། དེ་ནས་མིག་ཆུ་གཡོན་མའི་ནང་ནས་རྗེ་བཙུན་སྒྲོལ་མ་དཀར་མོ་སྒྲོལ་དཀར། སྒྲོལ་མ་ལྗང་ཁུ་ན་སྒྲོལ་མ་དཀར་མོ་སྒྲོལ་དཀར་གཉིས་ཀ་འཁྲུངས་སྐྱག་ཟེར་རོ། ཁ་ཤས་ཡིན་ནང་ནས་དེ་ནས་ཡང་མིག་ཆུ་སེ་ཀ་ཐུ་བ་ཅིག་ན་ཁོང་ཤུམས་ས་ཅིག་ན་མིག་ཆུ་སེ་ཀ་ཐུ་བ་ཅིག་ན་དེ་ནས་དེ་ནང་ནས་མེན་ཏོག་ཞིག་སེ་ཀ་དེ་ནས་མེན་ཏོག་ཞིག་འབར་ཏེ་མེན་ཏོག་པདྨ་ཙོགས་ཤིག་འབར་ཏེ་དེ་ནས་མེན་ཏོག་པདྨ་ཡང་འདབ་མ་ petals 21 འདབ་མ་21ཅན་ཅིག་སེ་ཀ་ནས་ཅབ་སྐྱེས་སྐྱག་ལོ་ཡ་ལེ། དེ་ནས་དེ་འདབ་མ་21པའི་ཀ་དེ་ནས་རེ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 ་ཀ་རྗེ་བཙུན་སྒྲོལ་མ་རེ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 ་སྒྲོལ་མ་21དེ་ཚོ་སྐྱེས་སྐྱག་ལོ་པ་ལེ། དེ་ཕི་ཡ་དག་ས་ང་ཏང་ཅི་དེ་ཅི་ནས་འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་ཟེར་མི་རོ་ལེ། སྒྲོལ་མ་ཟེར་ཟ་ནས། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་ཟེར་མཁན་པོ་འཇིག་རྟེན་གསུམ་མགོན་ཟེར་ན་དེ་ནས་འཇིག་རྟེན་གསུམ་ཟེར་ན་ས་འོག་ས་སྟེང་ས་བླ་ཟེར་ནོག་པ་ལེ། སའི་འོག་ཀླུ་ཙོགས། སོང་ལེ། དེ་ནས་སའི་ཁ་ཐོག་མི་ཙོགས། དེ་ནས་ས་བླ་ཟེར་ན་དེ་ནས་ཅིག་གནམ་འོག་ག་ནས་ལྷ་ཟེར་ན་ཙོགས་ལ། འཇིག་རྟེན་གསུམ་མའི་མགོན་པོ་འཇིག་རྟེན་གསུམ་མའི་དེ་ནས་མ་ལིག་ཙོགས་པོ་ད་ཅི་ལེ་ཅན་འཇིག་རྟེན་གསུམ་མ་ལྟ་མཁན་ཡ་ཏོ་ཅོ་མཁན་ཅིག་ཉ་ར་ཅོ་མཁན་ཡ་ཏོ་ཅོ་མཁན་འཕགས་པ་སྤྱན་རས་གཟིགས་ཟེར་ནོག་ལེ། དེ་ནས་འཇིག་རྟེན་གསུམ་མགོན་ཟེར་ན་འཕགས་པ་སྤྱན་རས་གཟིགས་ཀྱི་ད་ཅིག་ང་ཏང་ནིག་ནེམ་ཙོགས་ཤིག་ནོག་ལེ། ནིག་ནེམ། ང་ཏང་མིང་བཏགས་མཁན་ཙོགས་ཤིག་འཇིག་རྟེན་གསུམ་མགོན་ཟེར་ཡ་ལེ། དེ་ནས་འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་ཟེར་མི་ར། དེ་ནས་འཇིག་རྟེན་གསུམ་མའི་དེ་ནས་ཁོང་ངི་དེ་ནས་སྤྱན་ནས་དེ་ནས་ཞལ་ནས་འབབ་མཁན་ནས་དེ་ནས་དེ་ཀ་ནས་མེན་ཏོག་པའི་ཀ་ནས་སྐྱེས་མཁན་པོ་ཟེར་ནོག་དེ་རྗེ་བཙུན་སྒྲོལ་མ་ཞུ་ནོག་ལེ། ལོ་རྒྱུས་ཁ་ཤས་དེ་ཟུག་ཟེར་འདུག་པ། རྗེ་བཙུན་སྒྲོལ་མ་དེ་ཟུག་སྐྱེས་སྐྱག་ཟེར། དེ་ནས་མེན་ཏོག་པོ་འཕགས་པ་སྤྱན་རས་གཟིགས་ཤུམ་མ་ཅིག་ན་དེ་ནས་མེན་ཏོག་སྐྱེ་ཡ་ཅིག་ན་རྗེ་བཙུན་སྒྲོལ་མ་དེ་ནས་དེའོ་མོལ་སྐྱག་ལོ། ཉེ་རང་ཐུགས་སྲས་ཅོ་མ་ཟད། འཕགས་པ་སྤྱན་རས་གཟིགས་ཉེ་རང་ཚེར་ཁ་མ་ཅོ། དེ་ནས་ཉེ་རང་ངའི་ཞབས་ཕྱི་ཞུ་ཡིན། ཉེ་རང་ངའི་ཞབས་ཕྱི་ཞུ་ཡིན། ཉེ་རང་ཚེར་ཁ་མ་ཅོ་མ་ཤུམས་མོལ་སྐྱག་ལོ་ཡ་ལེ། འོ་ལོ་རྒྱུས་ཁ་ཤས་ཀ་དེ་ཟུག་ཟེར་འདུག། སོང་པ་སང་མ་ནི་ཁོ་རང་རྗེ་བཙུན་སྒྲོལ་མ་ཡང་ང་ཏང་ཅི་དེ་ཅན་ཁྱད་པར་ཅན་ཅིག་སངས་རྒྱས་ཁྱད་པར་ཅན་ཅིག་ཡིན་ནོག་ཡ་ལེ། དེ་ནས་ཨི་ཀ་གཟིགས་སང་ད་སང་ང་ཏང་དཔེ་བཞག་ན་ page number 49པོ་ཡིན། ཨིན་སི་ཊ་གྲམ་མི་ཀ་ཨབ་ལོཌ་ཅོ་མཁན་པོ། དེ་ཀ་ནས་གོ་མེ་ད་དཔེ་བཞག་ན་དག་ས་རྗེ་བཙུན་སྒྲོལ་མའི་སྔགས་པོ་ཡི་གེ་10པ་ཡི་གེ་10མ་ཟེར་ནོག་པ་ལེ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་ར་ལེ། ཡི་གེ་10ཡོད་ཀྱག་ལེ། 10 syllables. དེ་ནས་ཡི་གེ་10ཡོད་ཀྱག། དེ་ནས་ཡི་གེ་10འ་ཡང་ཁོ་དོན་དག་བཤད་རྒྱུ་འདུག་པ་ལེ། སོང་ལེ། རྗེ་བཙུན་སྒྲོལ་མའི་སྔགས་པའི་དོན་དག་པོ་ཡི་དག་ས་ང་ཏང་ page number 49ངས་ཨབ་ལོཌ་ཅོ་མཁན་པོ་ཨིང་ལིཤ་དེ་ཡོད་མཁན་པོ། དེ་ན་དེ་ནས་གོ་མའི་ཚིག་བཞི་བོ་ནོག་ལེ། དེ་བོ་ཅིག་གཟིགས་སང་ཡ་ལེ། གོ་མ་ཅིག་རུས་སུ་ན་མོ་ཨཱརྱ་ཏཱ་ར་ཡེ། འཕགས་པ་སྤྱན་རས་གཟིགས་དབང་ཕྱུག་ཐུགས་རྗེའི་གཏེར་ལ་ཕྱག་འཚལ་ལོ། འོ་དེ་མོ་ཤིང་སེ། དེ་ཡོག་པའི་ཀ་ནས་51ལེ། 51གཟིགས་སང་། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར་མཁན་ཅིག་འདུག། དེ་ནས་ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ། སྭཱ་ཧཱ་ཡི་གེ་ཁྱོད་ལ་འདུད་དོ་ཟེར་མཁན་པོའི་རྗེ་བཙུན་སྒྲོལ་མའི་དོན་དག་པོ་མ་བདེ་མ་བདེ་མོ་ཉམ་པོ་བཤད་དེ་ཀྱག་ལེ། དེ་ནས་རྗེ་བཙུན་སྒྲོལ་མ་ད་དཔེ་བཞག་ན་དག་ས་དེ་ཡི་གེ་པའི་ངའི་སྐུ་ཐང་པོ་འཕགས་པ་སྤྱན་རས་གཟིགས་ཡིན་ནོག་སྟེ། རྗེ་བཙུན་སྒྲོལ་མའི་བཞུགས་བཟོ་ལག་པ་གཅིག་པོ་ཨི་ཟུག་བཅོས་ཏེ་ན། དེ་ནས་ཕྱག་གཅིག་པོ་ཨི་ཟུག་བཅོས་ཏེ་པུས་མོའི་ཀ་བོར་ཏེ་ཀྱག་ཕ་ལེ། ལག་པ་གཅིག་པོ་ཕྱག་གཅིག་པོ་ཨི་ཟུག་ཕྱག་གཅིག་པོ་ཨི་ཟུག་བཅོས་འདུག་སེ་ཡ། རྐང་པ་གཅིག་པོ་བསྐུམས་ཏེ་གཡོན་མ་བསྐུམས་ཏེ་གཡས་པ་བརྐྱངས་སེ་ཀྱག་ལེ་ཙ་པིག། དེ་དོན་དག་པོ་དེ་ཟུག་ཞུ་རུག་པ། ད་དཔེ་བཞག་ན་རྗེ་བཙུན་སྒྲོལ་མ་རྐང་པ་གཅིག་པོ་བརྐྱང་ཅེས་པོ་མྱུར་མ་དཔའ་མོ་ཟེར་རུག་པ་ལེ། རྐང་པ་བརྐྱང་ཅེས་སི་དོན་དག་པོ་མྱུར་མ་དཔའ་མོ་ཟེར་ན། མྱུར་མ་ཟེར་ན་སི་ཝིཕྚ། མགྱོགས་པ། ཨ་ལེ་མ་ནི་ཁོ་རང་ཨེག་དམ་མགྱོགས་པ། མྱུར་ཟེར་ན་མགྱོགས་པ། ཕཱསྚ་ཡང་ཅི་མ་ན། དཔའ་མོ་ཟེར་ན་དེ་ནི་མ་འཇིགས་མཁན་ལེ། དེ་ནི་རྐང་པ་གཡས་པ་བརྐྱང་ཅེས་པའི་དོན་དག་པོ། ཡང་ན་ཕྱག་འཚལ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་རེ་ལེ། ཨོཾ་ཟེར་ནོག་པ་ང་ཏང་། ཨོཾ་ཟེར་ཁན་བོ་ཨ་ཨོ་མ་ཨོཾ་ཟེར་ཅེ་ན་སྐུ་གསུང་ཐུགས་ཟེར་ནོག་ལེ། Body, speech and mind སོང་ལེ། ཨོཾ་ཟེར་ནོག། ཨ་ཨོ་མ་ཨོཾ་ཟེར་ནོག་ལེ། ང་ཏང་ད་ཤོར་ཀ་ཙོགས་ཤིག་ཨོཾ་ཟེར་ས་མི་ར་ཨོཾ་ཟེར་ནོག་ཨོཾ། ཏེ་ནེ་ཨོཾ་ཏཱ་རེ་ཟེར་ར་ཅེ་ན་ཏཱ་རེ་ཟེར་ར་ཅེ་ན་ཏེ་ནེ་དག་ས་ཤེས་ཏེ་ཅན། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཁན་བོ་ཏཱ་རེ་དོན་དག་པོ་རྐང་པ་གཡས་པ་རྐྱང་ཁན། རྗེ་བཙུན་སྒྲོལ་མའི་ཏེ་ནེ་ཁྱད་ཆོས་རྐང་པ་ཞབས་གཅིག་པོ་རྐྱང་ཁན་བོ་ནོག་ལེ། ཞབས་གཅིག་པོ་ཙིག་རྐྱང་སེ་ཡོད་ཁན། ཏེ་ནེ་ཏེ་བོ་ཅི་ཕིའ་རྐྱང་སེ་ནོག་ཟེར་ན་ཁོང་ང་ཏེ་ནེ་སེམས་ཅན་ནི་འགྲོ་དོན་ཅོ་ཅེས་སི་མ་རིམ་མགྱོགས་ཆེན་མོ་ཀྱག་ལེ། སོང་། རྗེ་བཙུན་སྒྲོལ་མ་ང་ཏང་གསོལ་བ་ཞིག་བཏབ་ན་ཅིག་ཐོ་རེ་ཡ་ཏོ་ཅན་ནངས་ལ་ཡ་ཏོ་ཅན་ཟེར་ཤེས་ཤིག་མ་ནེ་མེད་ཀྱག་ལེ། རྗེ་བཙུན་སྒྲོལ་མ་ང་ཏང་ཅིག་གསོལ་བ་ཞིག་བཏབ་སྟང་ན་མ་ནེ་ཁོ་རང་རྗེ་བཙུན་སྒྲོལ་མའི་བྱིན་རླབས་པོ་ང་ཏང་ཨེག་དམ་ཐོབ་ཅེས་ཤིག། ཏེ་ནེ་རྗེ་བཙུན་སྒྲོལ་མ་ཁོ་རང་ཏེ་ནེ་ང་ཏང་ཅིག་སེམས་ཅན་ཀ་ར་ཡ་ཏོ་ཅོ་གོ་ཤེས་ན་སུ་ཅིག་སེམས་ཅན་ལ་འགྲོ་དོན་ཅོ་གོ་ཤེས་ན་རྗེ་བཙུན་སྒྲོལ་མ་ཁོ་རང་མ་འཇིགས་ཁན་ཅིག་ལེ། དཔའ་མོ་ཟེར་ནོག་པ། དཔའ་མོ། ཕི་ཡར་ལེས། ང་ཏང་ཝོ་རི་ཡར་ཙོགས་ལ་སོང་བ་ལེ། སོང་པ་སང་རྗེ་བཙུན་སྒྲོལ་མ་དག་ས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་ར་ཏཱ་རེ་ཟེར་ཁན་ནི་དོན་དག་པོ་ཏེ་ནེ་མགྱོགས་པ་ཅི་ཏེ་ཅན་སེམས་ཅན་འགྲོ་དོན་ཅོ་ཅེས་མགྱོགས་པ། ཏེ་ནེ་ཏེ་མགྱོགས་སེམས་ཅན་འགྲོ་དོན་ཅོ་ཅེས་ལ་མ་འཇིགས་ཁན་ཞབས་གཡས་པ་རྐྱང་ཁན་བོ་ནོག་ཞུ་ཡ་ལེ། ཏཱ་རེ་ཏུཏྟཱ་རེ་ཟེར་ཁན་དོན་དག་པོ་ཏུཏྟཱ་རེ་འཇིགས་པ་སེལ་མ་ཟེར་མི་ར། ཏེ་ནེ་རྗེ་བཙུན་སྒྲོལ་མའི་ཕྱག་གཡོན་མ་འོ་ཟུག་ཅོས་སེ་ཡོད་ཁན་བོ་སྒྲོལ་མ་ལྗང་ཁུ་ཙོགས་ཤིག་ཡིན་ནོག་པ་ལེ། སྒྲོལ་མ་ལྗང་ཁུ་ཏེ་ནེ་ཞིག་བཞག་ཟེར་ནོག། རྗེ་བཙུན་སྒྲོལ་མའི་ཕྱག་གཡོན་མ་འོ་ཟུག་ཡོད་ཁན་བོ་ཏེ་ནེ་ཏེ་བོའི་ང་ཏང་འཇིགས་པ་ཅི་ཡོད་ན་མི་ཡ་ཅི་འཇིགས་སྣང་ཡོད་ད་འཇིགས་སྣང་ཚང་མ་ཏེ་ནེ་མེད་ཁན་ཅོ་ཅེས། ང་ཏི་ཕི་ཡརས་ང་ཏི་འཇིགས་སྣང་ཅི་ཡོད་ན་ཏེ་ཚང་མ་མེད་ཁན་ཅོ་ཅེས། སྐྱབས་སྦྱིན་ནི་ཕྱག་རྒྱ་ཟེར་ནོག་ལེ། སོང་ལེ། ང་ཏང་སྐྱབས་བཏང་ཅེས་ཡ་ཏོ་ཅོ་ཅེས་སི་ཕྱག་རྒྱ་ཟེར་ནོག་ལེ། ཏུཏྟཱ་ར་ཟེར་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་ར་ཏུཏྟཱ་ར་ཟེར་ཁན་བོའི་དོན་དག་པོ་ཏེ་ནེ་ང་ཏང་ཅི་འཇིགས་པ་ཡོད་ན་ཏེ་ཚང་མ་མེད་ཁན་ཅོ་ཅེས་སི་ཟེར་དོན་དག་པོ་ཡ་ལེ། ཏེ་བོ་ཁོང་ནི་ཕྱག་རྒྱ་ཨི་ཟུག་པེ་ཏེ་ཕྱག་རྒྱའི་དོན་དག་པོ་ཏེ་བོ་ནོག། ཏེ་ནེ་ཏུ་རེ་དོན་ཀུན་སྦྱིན་པའི་སྒྲོལ་མ་ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་ར། ཏེ་ནེ་ཏུ་རེ་ཟེར་ཁན་བོ་ཕྱག་གཡས་པ་བོ་པིག་མེ་ཀ་བོར་ཏེ་མི་ར་ཟུག་ཅོས་ཟེར་ན། ཏེ་ནེ་ཏུ་རེ་ཟེར་ཁན་བོ་ཕྱག་གཡས་པ་པིག་མེ་ཀ་བོར་ཁན་བོ་ཏེ་མཆོག་སྦྱིན་ནི་ཕྱག་རྒྱ་ཟེར་ནོག་ལེ། ང་ཏང་ཅི་འདོད་པ་ཡོད་ན་འདོད་པ་ཚང་མ་ཏེ་ནེ་བཏང་ཁན་ཅིག། ང་ཏི་ཝིཤ་ཀུན་ཕུལ་ཕིལ་ཅོ་ཁན་ཅིག། ང་ཏི་འདོད་པ་ཚང་མ་བཏང་ཁན་ཅིག། མཆོག་སྦྱིན་ནི་ཕྱག་རྒྱ་ཞུ་ནོག་ལེ། སོང་པ་སང་འོ་ཏེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཟེར་ཁན་བོའི་དོན་དག་པོ་ཏེ་ནེ་མཆོག་སྦྱིན་ནི་ཕྱག་རྒྱ་སྟན་ཏེ་ནོག། ཏེ་ནེ་མཆོག་སྦྱིན་ནི་ཕྱག་རྒྱ་ཟེར་ན་ང་ཏང་ཅི་བསམ་དོན་ཡོད་ན་ཏེ་ཚང་མ་འགྲུབ་ཅུག་ཁན་ཅིག། སྭཱ་ཧཱ་ཡི་གེ་ཁྱོད་རང་འདོད་དོ། ཏེ་ནེ་སྭཱ་ཧཱ་ཟེར་ཁན་བོ་ཏེ་ནེ་ཉེ་རང་ཏེ་ནེ་ངས་ཕྱག་འཚལ་ཏེ་ཨིན། ཉེ་རང་ངས་ཏེ་ནེ་རེ་སི་པེག་ཕུ་ལི་གུས་པ་ནང་ཉམ་པོ་ངས་ཕྱག་ཕུལ་ཏེ་ཨིན་ཟེར་ཁན་ཙོགས་ཤིག་ག་ལ། ཉེ་རང་ངས་མགུར་གུས་ཏེ་ཨིན། ཉེ་རང་ངས་ཕྱག་ཕུལ་ཏེ་ཨིན། རེ་སི་པེག་ཅོས་ཏེ་ཨིན་ཟེར་ཁན་ཙོགས་ཤིག་ནོག་ལེ། དོན་དག་པོ། ཨོཾ་ཟེར་གོ་མེ་ཀ་ཨ་ཨོ་མ་ཨོཾ་ཟེར་ར་ཅེ་ན་ཏེ་ནེ་ངའི་བོ་ཌི་སི་པིཆ་མའིནཌ་གསུམ་ནེ་ངའི་ལུས་ངག་ཡིད་གསུམ་ནེ་རྗེ་བཙུན་སྒྲོལ་མ་ལ་ཕྱག་ཕུལ་ཏེ་ཨིན་ཟེར་ཟེར་ནོག། ག་ཟུག་ཞིག་རྗེ་བཙུན་སྒྲོལ་མ་ཞིག་ཟེར་ཁན་བོ་ཕྱག་ཕུལ་ཏེ་ཨིན་ཟེར་ན། ཨོཾ་ཏཱ་རེ་ཟེར་ཁན་བོ་ཏེ་ནེ་མྱུར་མ་དཔའ་མོ། ཏུཏྟཱ་རེ་ཟེར་ཁན་བོ་འཇིགས་པ་སེལ་མ། འཇིགས་པ་པོ་ར་མེད་ཁན་ཅོ་ཁན། ཏེ་ནེ་ཏུ་རེ་ཟེར་ཁན་བོ་ཏེ་ནེ་དོན་ཀུན་སྦྱིན་ཁན་སོང་ལེ། ཏེ་ནེ་སྭཱ་ཧཱ་ཟེར་ཁན་ནི་ཚིག་པོ་ཏེ་ནེ་ངས་ཉེ་རང་ཕྱག་ཕུལ་ཏེ་ཨིན་ཟེར་ཉེ་རང་ངས་ཕྱག་ཕུལ་ཏེ་ཨིན་ཟེར་ཁན་ཙོགས་ཤིག་དོན་དག་ཏེ་ཟུག་ཤིག་ནོག། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཁན་བོ་ཧེ། ཏེ་མ་དོན་དག་ཆེན་མོ་ཀྱག་ལེ། ཏེ་ནེ་ཏེ་བོའི་རྗེ་བཙུན་སྒྲོལ་མའི་ཕི་ཅར་སི་རྗེ་བཙུན་སྒྲོལ་མའི་ཁྱད་ཆོས་ཚང་མ་ང་ཏང་ཅིག་ཅི་ཏེ་ཅན་ཏེ་སྔགས་པའི་སྟན་ཏེ་ནོག། ཏེ་ནེ་ཏེ་བོ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ས་ག་ཅེ་ན་ཉེ་རང་ངོ་ན་ཅི་འཇིགས་པ་ཡོད་ན། ཉེ་རང་ངོ་ན་ཅི་འཇིགས་སྣང་ཡོད་ན། ཅིག་གནོད་པ་ཡོད་འགྲོ་ཅིག་འཇིགས་ས་འགྲོ་ཏེ་འཇིགས་པ་ཚང་མ་མེད་ཁན་ཅོ་ཅེས་ལ་རྗེ་བཙུན་སྒྲོལ་མའི་བྱིན་རླབས་པོ་ང་ཏང་ཐོབ་པ་ནོག་ཅུ། ཏེ་ན་ཙོགས་ལ་ཡང་ཉེ་རང་ངོ་ན་ཅི་བསམ་དོན་ཡོད་ན་ཁ་ཤས་ཀ་ཨེག་ཛམ་སྐོར་ལ་ཚེར་ཀ་ཡོད་ཀྱག། ཁ་ཤས་ཀ་ཀ་རི་ཡར་སྐོར་ལ་ཚེར་ཀ་ཡོད་ཀྱག། ཏེ་ནེ་ཁ་ཤས་ཀ་པེ་ནེ་སྐོར་ལ་ཚེར་ཀ་ཡོད་ཀྱག། ཁ་ཤས་ཀ་རི་ལེ་ཤན་ཤིབ་སྐོར་ལ་ཚེར་ཀ་ཡོད་ཀྱག། ཏོ་ཏེ་ཚང་མ་ཏེ་ནེ་ང་ཏང་ཅི་བསམ་དོན་ཡོད་ན་བསམ་དོན་ཚང་མ་ཏེ་ནེ་ཡེ་སྔགས་པོ་ས་ན་ང་ཏང་བསམ་དོན་འགྲུབ་པ་ནོག་ཅུ། ཏེ་ནེ་ཏེ་ན་ཙོགས་ལ་ཅིག་ཅི་ཏེ་ཅན། ང་ཏང་གཅིག་པོ་མན་པ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་ཏེ་ནེ་གཟིགས་ཁན་ཅིག་ཧ་ལེ། རྗེ་བཙུན་སྒྲོལ་མ་ཞུ་ཙམ་ཏེ་བོ་ཤེས་ཅོ་ནོག་ཧ་ལེ། ཏེ་ནེ་རྗེ་བཙུན་སྒྲོལ་མ་ཏེ་བོའང་ཅོ་ནོག་ལེ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ་ཟེར་མི་ལ་ཏེ་ནེ་དུས་གསུམ་མེ་ཏེ་ནེ་སངས་རྒྱས་ཚང་མའི་ཅི་ཏེ་ཅན་ད་སངས་རྒྱས་ཚང་མའི་ཨེག་ཊི་བི་ཊིས་སངས་རྒྱས་ཀུན་ནི་ཅི་ད་ཕྲིན་ལས་ཟེར་ན་ཏེ་ནེ་སེམས་ཅན་ཀུན་ལ་ཕན་ཐོགས་ཅེས་སི་ལས་པོ་ཕྲིན་ལས་ཅོ་ནོག་པོ་ལེ། ཨེག་ཊི་བི་ཊིས། བུདྡྷ་ཨེག་ཊི་བི་ཊིས་སངས་རྒྱས་སི་ཏེ་ནེ་སེམས་ཅན་ཀུན་ལ་ཡ་ཏོ་ཅོ་ཅེས་སི་ལས་པོ་ཏེ་རི་པི་རི་ཛེན་ཊེ་ཤན་པོ་རྗེ་བཙུན་སྒྲོལ་མ་ནོག་ལེ། སོང་པ་སང་ང་ཏང་སྒྲོལ་མ་གསོལ་བ་ཞིག་བཏབ་ན་འོ་ཡ་ཏེ་ནེ་ཅིག་བསམ་དོན་མི་འགྲུབ་ཅེས། བུ་ཚ་དགོས་ཁན་ན་བུ་ཚ་ཐོབ་པ་ནོག། བུ་འདོད་པས་ནི་བུ་ཐོབ་འགྱུར་ཞིང་ནོར་འདོད་པས་ནི་ནོར་ནི་ཉིད་དོ། ང་དང་ཉེ་རང་ད་ཅིག་ཕྲུ་གུ་ཞིག་དགོས་ས་ཟེར་ན་བུ་ཚ་ཞིག་དགོས་ས་ཟེར་ན་བུ་ཚ་འབྱོར་ར་ནོག་ལེ། དེ་ནས་བུ་མོ་ཞིག་དགོས་ས་ཟེར་ན་བུ་མོ་འབྱོར་ར་ནོག་ལེ། ནོར་འདོད་པས་ནི་ནོར་རྣམས་ཉིད་ཐོབ། དེ་ནས་ནོར་དགོས་མཁན་ཀུན་ན་ནོར་ཐོབ་པ་ནོག་ལེ། རྗེ་བཙུན་སྒྲོལ་མ་མྱུར་སག་ཞིག་སིལ་ཏེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མཁན་པ་སྔགས་པོ་བསགས་ན་མ་ཕན་ཐོགས་ཆེན་མོ་ཀྱག་ངོ་། དེ་ན་ཨི་ཙོགས་ཤིག་ག་སྟན་ཏེ་འདུག་ལེ། བྱང་ས་ཏཱ་རེ་མྱུར་མ་པེཇ་ནམ་བར་51པ་ཡ། བྱང་ས་ཏཱ་རེ་མྱུར་མ་དཔའ་མོ་ཏུཏྟཱ་རེ་འཇིགས་པ་སེལ་མ། ཏུ་རེ་ཐུང་ཀུན་སྦྱིན་པའི་སྒྲོལ་མ། སྭཱ་ཧཱ་ཡི་གེ་ཁྱོད་རང་འདོད་དོ་ཟེར་མཁན་འོ་ཡ། ད་ང་དང་གོ་མ་པོ་ཏ་ལ་ནས་ཅིག་པོ་ཏ་ལ་གནས་མཆོག་ནས་ཟེར་མཁན་པོ་ང་དང་འགོ་ཚུགས་ནས། པོ་ཏ་ལ་ཡི་གནས་མཆོག་ནས། དམ་པའི་ཆོས་སྐུ་ལས་འཁྲུངས་ཤིང་། དམ་པའི་དབུགས་ཀྱིས་འགྲོ་བ་སྒྲོལ། སྒྲོལ་མ་འཁོར་བཅས་གཤེགས་སུ་གསོལ། ལྷ་དང་ལྷ་མིན་མཆོད་པའི་གིས། ཞབས་ཀྱི་པདྨོ་ལ་བཏུད། ཕོངས་པ་ཀུན་ལས་སྒྲོལ་མཛད་མ། སྒྲོལ་མ་ཡུམ་ལ་ཕྱག་འཚལ་ལོ། རྗེ་བཙུན་འཕགས་མ་སྒྲོལ་མ་དང་། ཕྱོགས་བཅུ་དུས་གསུམ་བཞུགས་པའི། རྒྱལ་བ་སྲས་བཅས་ཐམས་ཅད་ལ། ཀུན་ནས་དང་བས་ཕྱག་བགྱིའོ། མེ་ཏོག་བདུག་སྤོས་མར་མེ་དྲི། ཞལ་ཟས་རོལ་མོ་ལ་སོགས། དངོས་འབྱོར་ཡིད་ཀྱིས་སྤྲུལ་ནས་འབུལ། དཔག་མེད་ཚོགས་ཀྱིས་བཞེས་སུ་གསོལ། ཐོག་མ་མེད་ནས་ད་ལྟའི་བར། མི་དགེ་བཅུ་དང་མཚམས་མེད་ལྔ། སེམས་ནི་ཉོན་མོངས་དབང་གྱུར་པའི། སྡིག་པ་ཐམས་ཅད་བཤགས་པར་བགྱི། ཉན་ཐོས་རང་རྒྱལ་བྱང་ཆུབ་སེམས། སོ་སོ་སྐྱེ་བོ་ལ་སོགས་པའི། དུས་གསུམ་དགེ་བ་ཅི་བསགས། བསོད་ནམས་ལ་ནི་བདག་ཡི་རང་། སེམས་ཅན་རྣམས་ཀྱི་བསམ་པ་དང་། བློ་ཡི་བྱེ་བྲག་ཇི་ལྟ་བར། ཆེ་ཆུང་ཐུན་མོང་ཐེག་པ། ཆོས་ཀྱི་འཁོར་ལོ་བསྐོར་དུ་གསོལ། འཁོར་བ་ཇི་སྲིད་མ་སྟོངས་བར། མྱ་ངན་མི་འདའ་ཐུགས་རྗེས། སྡུག་བསྔལ་རྒྱ་མཚོ་བྱིང་བ་ཡི། སེམས་ཅན་རྣམས་ལ་གཟིགས་སུ་གསོལ། བདག་གིས་བསོད་ནམས་ཅི་བསགས་ཐམས་ཅད་བྱང་ཆུབ་རྒྱུར་གྱུར། ཐམས་ཅད་བྱང་ཆུབ་རྒྱུར་གྱུར་ནས། རིང་པོར་མི་ཐོགས་འགྲོ་བའི། འདྲེན་པའི་དཔལ་དུ་བདག་གྱུར་ཅིག། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ། འོ་ཡ་ད་སྒྲོལ་མ་ཞིག་མི་བསགས་ཤིག་པེཇ་ནམ་བར་51པ་ཅིག་གཟིགས་ས་ས་ཧེ་ལེ། ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་ཐུང་ཀུན་སྦྱིན་པའི་སྒྲོལ་མ། སྭཱ་ཧཱ་ཡི་གེ་ཁྱོད་ལ་འདུད། ཕྱག་འཚལ་སྒྲོལ་མ་མྱུར་མ་དཔའ་མོ། སྤྱན་ནི་དགའ་བྱེད་གློག་དང་འདྲ་མ། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི་གེ་སར་བྱེ་བ་ལས་ནི། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་གང་བར་གྱ་ནི་གཟིགས་པའི་ཞལ་མ། སྐར་མ་སྟོང་ཕྲག་རྫོགས་པ་རྣམས་ཀྱིས་རབ་ཏུ་ཕྱེ་བའི་འོད་རབ། ཕྱག་འཚལ་གསེར་སྔོན་ཆུ་ནི་སྐྱེས་ཀྱི་པདྨའི་ལྗགས་ནི་རྣམ་པར་རྒྱས་མ། སྦྱིན་པར་བརྩོན་འགྲུས་དཀའ་ཐུབ་ཞི་བ་བཟོད་པ་བསམ་གཏན་སྤྱོད་ཡུལ། ཕྱག་འཚལ་དེ་བཞིན་གཤེགས་པའི་གཙུག་ཏོར་མཐའ་ཡས་རྣམ་པར་རྒྱལ་བར་སྤྱོད་མ། མ་ལུས་ཕ་རོལ་ཕྱིན་པ་ཐོབ་པའི་རྒྱལ་བའི་སྲས་ཀྱི་ཤིན་ཏུ། ཕྱག་འཚལ་ཐུབ་དང་རང་དབང་ཡི་གེ་འདོད་དང་མཆོག་དང་ནམ་མཁའ་གང་མ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་ལུས་པ་མེད་པར་འགུགས་པར། ཕྱག་འཚལ་བརྒྱ་བྱིན་མེ་ལྷ་ཚངས་པ་རླུང་ལྷ་སྣ་ཚོགས་དབང་སོགས་མཆོད་མ། འབྱུང་པོ་རོ་ལངས་དྲི་ཟ་རྣམས་དང་གནོད་སྦྱིན་ཚོགས་ཀྱིས་འདུད་ནས། ཕྱག་འཚལ་སྒྲ་གཅན་ཕྱག་དང་བིལ་གྱི་ཕ་རོལ་འཕྲུལ་འཁོར་རབ་ཏུ་འཇོམས་མ། གཡས་བསྐུམ་གཡོན་བརྐྱང་ཞབས་ཀྱིས་མནན་ཏེ་མེ་འབར་འཁྲུགས་པ་བཞིན་དུ། ཕྱག་འཚལ་ཏུ་རེ་འཇིགས་པ་ཆེན་པོ་བདུད་ཀྱི་དཔའ་བོ་རྣམ་པར་འཇོམས་མ། ཆོས་ཀྱི་ཞལ་ནི་དྲུག་ཉིད་བསྟན་འཛིན་དགྲ་བོ་ཐམས་ཅད་མ་ལུས། ཕྱག་འཚལ་དཀོན་མཆོག་གསུམ་མཚོན་ཕྱག་གི་སོར་མོའི་ཏོག་དཀར་རྣམ་པར་རྒྱས་མ། མ་ལུས་ཆོས་ཀྱི་འཁོར་ལོས་བརྒྱན་པའི་རང་གི་འོད་ཀྱི་བསོད་ནམས། ཕྱག་འཚལ་རབ་ཏུ་དགའ་བར་བྱེད་པའི་འོ་བརྒྱལ་ནོར་གྱི་ཕྲེང་བས་སྤེལ། བཞད་པ་རབ་བཞད་ཏུཏྟཱ་ར་ཡིས་ཀླུ་དང་འཇིག་རྟེན་དབང་དུ་མཛད། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་ཐམས་ཅད་འགུགས་པར་ནུས་མ་ཉི་མ། དྲུག་ཉིད་གཡོ་བའི་ཡི་གེ་ཧཱུྃ་གིས་ཕོངས་པ་ཐམས་ཅད་རྣམ་པར། ཕྱག་འཚལ་ཟླ་བའི་སྟོན་པས་དབུ་རྒྱན་བརྒྱན་པ་ཐམས་ཅད་ཤིན་ཏུ་འབར་མ། རལ་པའི་ཁྲོད་ན་འོད་དཔག་མེད་ལས་རྟག་པར་ཤིན་ཏུ་རབ། ཕྱག་འཚལ་བསྐལ་པ་ཐ་མའི་མེ་ལྟར་འབར་བའི་ཕྲེང་བའི་དབུས་ན་གནས་མ། གཡས་བརྐྱང་གཡོན་བསྐུམ་ཀུན་ནས་བསྐོར་གྱི་དགྲ་ཡི་དཔུང་ནི་རྣམ་པར་འཇོམས། ཕྱག་འཚལ་ས་གཞིའི་ངོས་ལ་ཕྱག་གི་རྡུལ་གྱིས་གནོན་ཅིང་ཞབས་ཀྱིས་བརྡུང་མ། དྲུག་ཉིད་སྦྱིན་སྲེག་ཡི་གེ་ཧཱུྃ་གིས་རིམ་པ་བདུན་པོ་རྣམས་ནི། ཕྱག་འཚལ་བདེ་མ་དགྱེས་མ་ཞི་མ་མྱ་ངན་འདའ་ཕྱིར་སྤྱོད་ཡུལ་ཉིད་མ། སྭཱ་ཧཱ་ཨོཾ་དང་ཡང་དག་ལྡན་པས་སྡིག་པ་ཆེན་པོ་འཇོམས་པ། ཕྱག་འཚལ་ཀུན་ནས་བསྐོར་དགའ་བའི་དགྲ་ཡི་ལུས་ནི་རབ་ཏུ་འགེམས་མ། ཡི་གེར་བརྗོད་པའི་ངག་ནི་བཀོད་པའི་རིག་པ་ཧཱུྃ་ལས་སྒྲོལ་མ། ཕྱག་འཚལ་ཏུ་རེ་ཞབས་ནི་བརྡབས་པའི་ཧཱུྃ་གི་རྣམ་པའི་ས་བོ་ཉིད་མ། རི་རབ་མནྡ་ར་དང་འབིགས་བྱེད་འཇིག་རྟེན་གསུམ་རྣམས་གཡོ་བ། རྒྱ་མཚོ་ལྷོ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་བྱ་རྣམས་རྣམ་ལྟར། ངེས་འཇུག་བ་ཀའི་ཡི་གེ་དོན་རྣམས་མ་ལུས་པ་ནི། བྱང་ཚུལ་ལྷ་ཡི་ཚོགས་རྣམས་རྒྱལ་པོ་ལྷ་དང་མི་འམ་ཅི། དེ་མ་ཀུན་ནི་གོ་ཆ་དགའ་བ་ཞིག་གི་གཟུགས་དང་མི་སྣང་སྙན་པ། བྱང་ཚུལ་ཉི་མ་ཟླ་བ་རྒྱས་པའི་སྤྱན་གཉིས་པོ་ལ་ཧོ་ར་སལ་མ་ཧ་ར་ངེས་འཇུག་ཏུ་ད་ར་ཡི་ཤིན་ཏུ་དྲག་པའི་རིམས་ནི། བྱང་ཚུལ་དེ་ཉིད་བསོད་ནམས་དགུ་པའི་ཞི་བའི་མདོ་དང་ཡང་དག་ལྡན་མ་གདན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་འབྱོར། རྩ་བའི་སྔགས་ཀྱི་བསྟོད་པ་འདི་དང་བྱང་ཚུལ་བ་ནི་24། ཡ་ལེ་ཡང་ང་དང་ཚེར་པོག་གཉིས་ཚེར་པོག་དྲུག་དྲུག་གསུམ་ཟེར་ཡིན། དེ་ནས་ཉགས་པོ་ཡང་ཚེག་ཨ་ལག་ཞིག་གཞུང་པའི་ཀ་ཡང་ང་དང་སྒྲོལ་མའི་སྔགས་ཟེར་མཁན་ཅིག་ཨ་ལག་ཞིག་ཟེར་ཡིན་ཇུ། ཚེར་པོག་གཉིས་པ་ཡང་ཤར་རེ། བྱང་ཚུལ་ཏུ་རེ་མྱུར་མ་དཔའ་མོ་ཏུ་ཏ་ར་ཡི་འཇིགས་པ་སེལ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ་གསོལ་བ་ཡི་གེ་ཁྱོད་ལ་འདུད། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་སྒྲོལ་མ་མྱུར་མ་དཔའ་མོ་སྤྱན་ནི་སྐད་ཅིག་གློག་དང་འདྲ། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི་གེ་སར་བྱེ་བ་ལ་ནི་འབྱུང་། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་སྟོན་གྱི་ཟླ་བ་ཀུན་ཏུ་གང་བ་བརྒྱ་ནི་བརྩེགས་པའི་ཞལ། སྐར་མ་སྟོང་ཕྲག་ཚོགས་པ་རྣམས་ཀྱིས་རབ་ཏུ་ཕྱེ་བའི་འོད་རབ་འབར། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་གསེར་སྔོ་ཆུ་ནི་སྐྱེས་ཀྱི་པདྨའི་ཕྱག་ནི་རྣམ་པར་བརྒྱན། སྦྱིན་པ་བརྩོན་འགྲུས་དཀའ་ཐུབ་ཞི་བ་བཟོད་པ་བསམ་གཏན་སྤྱོད་ཡུལ་ཉིད། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་དེ་བཞིན་གཤེགས་པའི་གཙུག་ཏོར་མཐའ་ཡས་རྣམ་པར་རྒྱལ་བར་བཅོམ། མ་ལུས་ཕ་རོལ་ཕྱིན་པ་ཐོབ་པའི་རྒྱལ་བའི་སྲས་ཀྱིས་ཤིན་ཏུ་བསྟེན། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་ཏུཏྟ་ར་ཡི་གེ་འདོད་དང་ཕྱོགས་དང་ནམ་མཁའ་གང་། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་ལུས་པ་མེད་པར་འགུགས་པར་ནུས། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་བརྒྱ་བྱིན་མེ་ལྷ་ཚངས་པ་རླུང་ལྷ་སྣ་ཚོགས་དབང་སོགས་འཇོམས། འབྱུང་པོ་རོ་ལངས་དྲི་ཟ་རྣམས་དང་གནོད་སྦྱིན་ཚོགས་ཀྱི་མདུན་ནས་འདུད། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་སྒྲ་གཅན་ཕྱག་དང་ཕད་ཀྱིས་ཕ་རོལ་འཁྲུལ་འཁོར་རབ་ཏུ་འཇོམས། གཡས་བསྐུམ་གཡོན་བརྐྱང་ཞབས་ཀྱིས་མནན་ཏེ་མེ་འབར་འཁྲུག་པ་ཤིན་ཏུ་འབར། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟ་རེ་ཏུ་རེ་སྭཱ་ཧཱ། བྱང་ཚུལ་ཏུ་རེ་འཇིགས་པ་ཆེན་པོའི་བདུད་ཀྱི་དཔའ་བོ་རྣམ་པར་འཇོམས། ཆོས་ཀྱི་ཞལ་ནི་ཁྲོ་གཉེར་ལྡན་མཛད་དགྲ་བོ་ཐམས་ཅད་མ་ལུས་འཇོམས། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ལོ་དཀོན་མཆོག་གསུམ་མཚོན་ཕྱག་རྒྱའི་གཟུགས། མེ་ཏོག་དཀར་རྣམ་པར་རྒྱས། མ་ལུས་ཕྱོགས་ཀྱི་འཁོར་ལོས་བརྒྱན་པའི། རང་གི་འོད་ཀྱིས་ཚོགས་རྣམས་སྒྲོམ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་རབ་ཏུ་དགའ་བར་བྱེད་པའི་དབུ་རྒྱན་འོད་ཀྱི་ཕྲེང་བས་སྤེལ། བཞད་པ་རབ་ཞི་ཏུཏྟཱ་ར་ཡིས། ཀླུ་དང་འཇིག་རྟེན་དབང་དུ་མཛད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་ཐམས་ཅད་འགུགས་པར་ནུས་པ་ཉིད། ཁྲོ་གཉེར་གཡོ་བའི་ཡི་གེ་ཧཱུྃ་གིས་ཕོངས་པ་ཐམས་ཅད་རྣམ་པར་སྒྲོལ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ཟླ་བའི་གདན་པའི་དབུ་རྒྱན་བརྒྱན་པ་ཐམས་ཅད་ཤིན་ཏུ་འབར། རལ་པའི་ཁྲོད་ན་འོད་དཔག་མེད་ལས་རྟག་པར་ཤིན་ཏུ་རབ་མཛེས། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་བསྐལ་པའི་མཐའ་མའི་མེ་ལྟར་འབར་བའི་ཕྲེང་བའི་དབུས་ན་གནས། གཡས་བརྐྱང་གཡོན་བསྐུམ་ཀུན་ནས་བསྐོར་གྱིས་དགྲ་ཡི་དཔུང་ནི་རྣམ་པར་འཇོམས། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ས་གཞིའི་ངོས་ལ་ཕྱག་གི་མཐིལ་གྱིས་གནོན་ཅིང་ཞབས་ཀྱིས་བརྡུང་། ཁྲོ་གཉེར་ཅན་མཛད་ཡི་གེ་ཧཱུྃ་གིས་རིམ་པ་ལྷུན་པོ་རྣམས་ནི་འགེམས། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་བདེ་མ་དགེ་མ་ཞི་མ་མྱ་ངན་འདས་ཞི་སྤྱོད་ཡུལ་ཉིད། སྭཱ་ཧཱ་ཨོཾ་དང་ཡང་དག་ལྡན་པས་སྡིག་པ་ཆེན་པོ་འཇོམས་པ་ཉིད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ཀུན་ནས་བསྐོར་དགའ་བའི་དགྲ་ཡི་ལུས་ནི་རབ་ཏུ་འགེམས། ཡི་གེ་བཅུ་པའི་ངག་ནི་བཀོད་པའི་རིག་པ་ཧཱུྃ་ལས་སྒྲོལ་མ་ཉིད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ཏུ་རེ་ཞབས་ནི་བརྡབས་པས་ཧཱུྃ་གི་རྣམ་པའི་ས་བོན་ཉིད། རི་རབ་མན་དཱ་ར་དང་པེ་ཅིན་འཇིག་རྟེན་གསུམ་རྣམས་གཡོ་བ་ཉིད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དྭགས་རྟགས་ཅན་ཕྱག་ན་བསྣམས། ཏཱ་ར་གཉིས་བརྗོད་ཕ་གི་ཡི་གེ་དོན་རྣམས་མ་ལུས་པ་ནི་སེལ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ལྷ་ཡི་ཚོགས་རྣམས་རྒྱལ་པོ་ལྷ་དང་མིའམ་ཅི་ཡི་སྡེ། ཀུན་ནས་གོ་ཆ་དགའ་བ་བཞི་གིས་རྩོད་དང་རྨི་ལམ་ངན་པ་སེལ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་ཉི་མ་ཟླ་བ་རྒྱས་པའི་ཕྱག་གཉིས་པོ་ལ་འོད་གསལ། ཨ་ར་གཉིས་བརྗོད་ཏུཏྟཱ་ར་ཡིས་ཤིན་ཏུ་དྲག་པའི་རིམས་ནད་སེལ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཕྱག་འཚལ་དེ་ཉིད་གསུམ་རྣམས་མགོན་པོའི་ཆེ་བའི་མདོ་དང་ཡང་དག་ལྡན། གདོན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་འབྱོར་ཉིད། རྩ་བའི་སྔགས་ཀྱི་བསྟོད་པ་འདི་དང་ཕྱག་འཚལ་བ་ནི་21། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཡང་ཅི་ད། ཡང་ང་དང་ཚེ་དཔག་ཅིག་ཡང་སྐྱར་ཅིག་སིལ་ཡིན། དེ་ནས་འདི་རེ་གོ་མེ་དེ་ཉག་ཙོགས་ལ་ཁྲིད་མི་ར་ལེ། གོ་མེ་ཉག་ཙོགས་ལ་སིལ་ཡིན། སྒྲོལ་མ་21། པེཇ་ནམ་བར་51་གཟིགས་ས་ཟད། ཕྱག་འཚལ་ཏུ་རེ་མྱུར་མ་དཔའ་མོ་ཏུཏྟཱ་ར་ཡིས་འཇིགས་པ་སེལ་མ། ཏུ་རེ་སྟོང་སྐུ་སྦྱིན་པའི་སྒྲོལ་མ་སྭཱ་ཧཱ་ཡི་གེ་ཁྱོད་ལ་འདུད། ཕྱག་འཚལ་སྒྲོལ་མ་མྱུར་མ་དཔའ་མོ་སྤྱན་ནི་སྐད་ཅིག་གློག་དང་འདྲ་མ། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི་གེ་སར་བྱེ་བ་ལས་ནི་བྱུང་། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་གང་བར་བརྒྱ་ནི་བརྩེགས་པའི་ཞལ་མ། སྐར་མ་སྟོང་ཕྲག་ཚོགས་པ་རྣམས་ཀྱིས་རབ་ཏུ་ཕྱེ་བའི་འོད་རབ། ཕྱག་འཚལ་གསེར་སྔོན་ཆུ་ནི་སྐྱེས་ཀྱི་པདྨའི་ཕྱག་ནི་རྣམ་པར་བརྒྱན་མ། སྦྱིན་པ་བརྩོན་འགྲུས་དཀའ་ཐུབ་ཞི་བ་བཟོད་པ་བསམ་གཏན་སྤྱོད་ཡུལ་ཉིད། ཕྱག་འཚལ་དེ་བཞིན་གཤེགས་པའི་ཚོགས་དང་མཐའ་ཡས་རྣམ་པར་རྒྱལ་བར་སྤྱོད་མ། མ་ལུས་ཕ་རོལ་ཕྱིན་པ་ཐོབ་པའི་རྒྱལ་བའི་སྲས་ཀྱི་ཤིན་ཏུ། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ་འདི་དང་ཕྱོགས་དང་ནམ་མཁའ་གང་མ། འཇིག་རྟེན་བདུན་པོ་ཞབས་ཀྱིས་མནན་ཏེ་ལུས་པ་མེད་པར་འགུགས་པར། ཕྱག་འཚལ་བརྒྱ་བྱིན་མེ་ལྷ་ཚངས་པ་རླུང་ལྷ་སྣ་ཚོགས་དབང་སོགས་འཇོམས་མ། འབྱུང་པོ་རོ་ལངས་དྲི་ཟ་རྣམས་དང་གནོད་སྦྱིན་ཚོགས་ཀྱི་མདུན་ནི་དང་། ཕྱག་འཚལ་བཀྲ་ཤིས་བརྒྱ་དང་དཔལ་གྱི་ཕ་རོལ་ཁྲོམ་སྐོར་རབ་ཏུ་འཇོམས་མ། ཡི་གེ་མིང་ཀྱང་ཞབས་ཀྱིས་མནན་ཏེ་མེད་པར་སྒྲོག་པ་བཞིན་དུ། ཕྱག་འཚལ་ཏུ་རེ་འཇིགས་པ་ཆེན་པོའི་ལྷོ་སྐྱེས་དཔའ་བོ་རྣམ་པར་འཇོམས་མ། ཆུ་སྐྱེས་ཞལ་ནི་ཁྲོ་གཉེར་ལྡན་ཚེ་དགྲ་བོ་ཐམས་ཅད་མ་ལུས། ཕྱག་འཚལ་དཀོན་མཆོག་གསུམ་མཚོན་ཕྱག་རྒྱའི་སོར་མོས་ཏོག་དཀར་རྣམ་པར་བརྒྱན་མ། མ་ལུས་ཆོས་ཀྱི་འཁོར་ལོས་བརྒྱན་པའི་རང་གི་འོད་ཀྱི་ཚོགས་རྣམས། ཕྱག་འཚལ་རབ་ཏུ་དགའ་བ་བཞད་པའི་འོད་ཀྱི་ལྷོ་སྐྱེས་ཕྲེང་བའི་པདྨ། བཞད་པ་རབ་བཞད་ཏུཏྟཱ་ར་ཡིས་ལྷོ་དང་འཇིག་རྟེན་དབང་དུ་མཛད། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་ཐམས་ཅད་འགུགས་པར་ནུས་མ་ཉིད་མ། ཁྲོ་གཉེར་གཡོ་བའི་ཡི་གེ་ཧཱུྃ་གིས་ཕོངས་པ་ཐམས་ཅད་རྣམ་པར། ཕྱག་འཚལ་ཟླ་བའི་སྟོན་པའི་འོད་ཀྱིས་བརྒྱན་པ་ཐམས་ཅད་ཤིན་ཏུ་འབར་མ། རལ་པའི་ཁྲོད་ན་འོད་དཔག་མེད་ལས་དག་པར་ཤིན་ཏུ་རབ་མཛེས། ཕྱག་འཚལ་བསྐལ་པ་མཐའ་མེད་མེ་ལྟར་འབར་བའི་ཕྲེང་བའི་དབུས་ན་གནས་མ། ཡིད་ཀྱང་ཡོངས་ཁོང་ཀུན་ནས་འཁོར་གྱི་དགྲ་ཡི་དཔུང་ནི་རྣམ་པར་འཇོམས། ཕྱག་འཚལ་ས་གཞིའི་ངོས་ལ་ཕྱག་གི་རྡུལ་གྱིས་གནོན་ཅིང་ཞགས་ཀྱིས་གདུང་མ། ཁྲོ་གཉེར་ཅན་ཚེ་ཡི་གེ་ཧཱུྃ་གིས་རིམ་པ་ཟླུམ་པོ་རྣམས་ནི། ཕྱག་འཚལ་བདེ་མ་དགེ་མ་ཞི་མ་མྱ་ངན་འདའ་ཞིང་སྤྱོད་ཡུལ་ཉིད་མ། སྭཱ་ཧཱ་ཨོཾ་དང་ཡང་དག་ལྡན་པའི་སྡིག་པ་ཆེན་པོ་འཇོམས་པ། ཕྱག་འཚལ་ཀུན་ནས་བསྐོར་ར་དགའ་བའི་སྒྲ་ཡིས་ལུས་ནི་རབ་ཏུ་འགེངས་མ། ཡི་གེར་བརྗོད་པའི་ངག་ནི་བཀོད་པའི་རིག་པ་ཧཱུྃ་ལས་སྒྲོལ་མ། ཕྱག་འཚལ་ཏུ་རེ་ཞབས་ནི་བརྡབས་པའི་ཧཱུྃ་གིས་རྣམ་པའི་ས་བོན་ཉིད་མ། རི་རབ་མན་དཱ་ར་དང་འབིགས་བྱེད་འཇིག་རྟེན་གསུམ་རྣམས་གཡོ་བ་ཉིད། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི་རི་དང་དག་ཅིང་ཕྱག་ན་བསྣམས་མ། ཏཱ་ར་20་པ་ཀྱི་ཡི་གེ་དོན་རྣམས་མ་ལུས་པ་ནི། ཕྱག་འཚལ་ལྷ་ཡི་ཚོགས་རྣམས་རྒྱལ་པོ་ལྷ་དང་མིའམ་ཅི་ཡིས་བསྟེན་མ། ཀུན་ནས་གོ་ཆ་དགའ་བ་བཞད་ཀྱི་གསུང་དང་མི་ལ་སྙན་པ། ཕྱག་འཚལ་ཉི་མ་ཟླ་བ་རྒྱས་པའི་ཕྱག་གཉིས་པོ་ལ་འོད་རབ་གསལ་མ། ཧ་ར་20་ཏུཏྟཱ་ར་ཡིས་ཤིན་ཏུ་དྲག་པོའི་རིམས་ནད། ཕྱག་འཚལ་དེ་ཉིད་གསུམ་རྣམས་མགོན་པོའི་ཞི་བའི་མདོ་དང་ཡང་དག་ལྡན་མ། གདོན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་འབྱོར། རྩ་བའི་སྔགས་ཀྱི་བསྟོད་པ་འདི་དང་ཕྱག་འཚལ་བ་ནི་24། ཡ་ད་དེ་ནི་ཏེ་སྟིང་མེ་ཀ་སྒྲོལ་མ་དཀར་མོ་ཞིག་སིལ་ལེ་ལེ་སྒྲོལ་དཀར་ཁྲིག་མེ་ར་དེ་ནི་ཡོག་པོ་ནོ། པེ་ Page number 57 ཅན་པོ་ནོག་ལེ། འཁོར་བ་ལས་སྒྲོལ་ཏཱ་རེ་མ། ཏུ་ཏཱ་ར་ཡི་འཇིགས་ཀྱིས་སྒྲོལ། ཏུ་རེ་སྣང་བ་རྣམས་ལས་སྒྲོལ། སྒྲོལ་མ་ལ་ཡང་ཕྱག་འཚལ་ལོ། པདྨ་དཀར་པོའི་དབུས་ན་གནས་པའི། ཟླ་བའི་གཟུགས་ཀྱི་གདན་སྟེངས་སུ། རྡོ་རྗེ་སྐྱིལ་ཀྲུང་ཅན་མཛེས་མའི། མཆོག་སྦྱིན་མ་ལ་ཕྱག་འཚལ་ལོ། སྟོན་ཀའི་ཟླ་བའི་མདོག་འདྲ་ཞིང་། ཟླ་བ་ལ་ནི་རྒྱབ་བརྟེན་མ། རྒྱན་རྣམས་ཐམས་ཅད་ཡོངས་སུ་རྫོགས། ཨུཏྤལ་བསྣམས་ལ་ཕྱག་འཚལ་ལོ། 16 ལོ་ལོ་ལུས་དང་ལྡན། རྫོགས་སངས་རྒྱས་ཀུན་དེ་ཡི་ཚེ། འདུ་བྱེད་ཀུན་ནས་བྱང་བའི་ཡུམ། འཕགས་མ་སྒྲོལ་མ་ལ་ཕྱག་འཚལ། འཁོར་ལོ་དཀར་མོ་འོད་ཟེར་དཀར། རྩིབས་བརྒྱད་ལ་ནི་ཡི་གེ་བརྒྱ། ཡོངས་སུ་བསྐོར་བའི་རྣམ་པ། འཁོར་ལོ་ཅན་ལ་ཕྱག་འཚལ་ལོ། ཞིང་ཁམས་ཐམས་ཅད་ཡོངས་སུ་དག་པ་ལ། རིན་ཆེན་མེ་ཏོག་མང་པོ་ཆར་དུ་བཀྲམ། དུས་གསུམ་སངས་རྒྱས་ཐམས་ཅད་བསྐྱེད་པའི་ཡུམ། ཡུམ་གྱུར་སྒྲོལ་མ་ཁྱོད་ལ་ཕྱག་འཚལ་ལོ། འཕགས་མ་སྒྲོལ་མ་སྒྲོལ་མཛད་ཡུམ། ཡིད་བཞིན་འཁོར་ལོ་མཚན་དཔལ་མ། ལྷ་མོ་ཁྱོད་ལ་གསོལ་བ་ནི། བདག་གི་ཚེ་ཡི་བར་ཆད་ནད་དང་སྡུག་བསྔལ་ཐམས་ཅད་ལས། ནུས་ལྡན་ཁྱོད་ཀྱིས་བསྐྱབ་ཏུ་གསོལ། མཆོག་དང་ཐུན་མོང་དངོས་གྲུབ་ཀུན། མ་ལུས་བདག་ལ་གནང་བར་མཛོད། འཕགས་མ་ཁྱོད་ལ་དད་བྱེད་པ། དེ་ལ་རྟག་ཏུ་བུ་བཞིན་དགོངས། བདག་ཀྱང་ཁྱོད་ལ་གསོལ་འདེབས་ཀྱིས། ཐུགས་རྗེའི་ལྕགས་ཀྱུས་བཟུང་དུ་གསོལ། ལྷ་མོའི་སྐུ་མདོག་དང་འདྲའི་མདོག། སྒེག་ཅིང་དུལ་བའི་ཆ་བྱད་ཅན། གཟུགས་བཟང་རིན་ཆེན་རྒྱན་གྱིས་སྤྲས། མཛེས་པའི་དར་གྱིས་མིག་ཡོངས་བརྒྱན། པདྨ་ཟླ་བའི་གདན་དབུས་སུ། ཞབས་གཉིས་རྡོ་རྗེའི་སྐྱིལ་ཀྲུང་བཞུགས། ཞལ་གཅིག་ཕྱག་གཉིས་འཛུམ་པ་ཅན། དུས་གསུམ་སངས་རྒྱས་བསྐྱེད་པའི་ལྷ་མོ་ཁྱོད་ལ་རྟག་ཏུ་འདུད། ཁྱོད་ལ་བག་ཙམ་འདུད་པས་ན། བདག་ཅག་བྱང་ཆུབ་སྒྲུབ་པ་ལ། དུས་འདི་ནས་བཟུང་བྱང་ཆུབ། མི་མཐུན་ཕྱོགས་རྣམས་ཞི་གྱུར་ཅིག། དོན་ཆེན་ཕུན་སུམ་ཚོགས་པར་ཤོག། ལྷ་མོ་ལགས་ཀྱིས་ཡང་དག་ལྡན་པའི། བློ་ལྡན་གང་གིས་རབ་དད་བྱེད། ཁྲོ་དང་གཏུམ་རབ་ལངས་པར་བྱས་ནས། དྲན་པས་མི་འཇིགས་ཐམས་ཅད་རབ། སྡིག་པ་ཐམས་ཅད་རབ་ཏུ་ཞི་བ། ངན་འགྲོ་ཐམས་ཅད་འཇོམས་པ་ཉིད་དུ། རྒྱལ་བ་བྱེ་བ་ཕྲག་བདུན་རྣམས་ཀྱིས། མྱུར་དུ་དབང་ནི་བསྐུར་བར་འགྱུར། དེ་ལས་ཆེ་བ་ཉིད་ནི་རྡོ་རྗེ་འཆང་ཆེན། གོ་འཕང་མཐར་ཐུག་བདེ་འགྲོ་དེ། མཐུ་ནི་དྲག་པོ་ཆེན་པོ་དེ་ནི་དཔའ་ཞེས་ཡང་གྲགས། གསོད་པ་དང་ནི་སྟོང་པ་ཉིད་ཀྱང་། དྲན་པས་རབ་ཏུ་གསལ་བ་ཉིད་དུ། གདོན་དང་རིམས་དང་དུག་གིས་གཟིར་བའི། སྡུག་བསྔལ་ཚོགས་ནི་རྣམ་པར། སེམས་ཅན་གཞན་པ་རྣམས་ལ་ཡང་ངོ་། ཉེས་གསུམ་དོན་དུ་མངོན་པར་བརྗོད་ན། ཕུ་དུད་པས་ནི་ཕུ་དུད་འགྱུར་ཞིང་། ནུ་དུད་པས་ནི་ནུ་ན། འདོད་པ་ཐམས་ཅད་ཐོབ་པར་འགྱུར་ལ། རྐྱེན་རྣམས་མེད་ཅིང་སོ་སོར་འཇོམས་གྱུར་ཅིག། རྗེ་བཙུན་བཅོམ་ལྡན་འདས་མ་ཐུགས་རྗེ་ཅན། བདག་དང་མཐའ་ཡས་སེམས་ཅན་ཐམས་ཅད་ཀྱི། སྒྲིབ་གཉིས་བྱང་ཞིང་ཚོགས་གཉིས་མྱུར་རྫོགས་ཏེ། རྫོགས་པའི་སངས་རྒྱས་ཐོབ་པར་མཛད་དུ་གསོལ། དེ་མ་ཐོབ་ཀྱི་ཚེ་རབས་ཀུན་ཏུ་ཡང་། ལྷ་དང་མི་ཡི་བདེ་བའི་མཆོག་ཐོབ་ནས། ཐམས་ཅད་མཁྱེན་པ་སྒྲུབ་པར་བྱེད་པ་ལ། བར་ཆད་གདོན་བགེགས་རིམས་དང་ནད་ལ་སོགས། དུས་མིན་འཆི་བར་གྱུར་པ་སྣ་ཚོགས་དང་། རྨི་ལམ་ངན་དང་མཚན་མ་ངན་པ་དང་། འཇིགས་པ་བརྒྱད་སོགས་ཉེ་བར་འཚེ་བ་རྣམས། མྱུར་དུ་ཞི་ཞིང་མེད་པར་མཛད་དུ་གསོལ། འཇིག་རྟེན་འཇིག་རྟེན་ལས་ནི་འདས་པ་ཡི། བཀྲ་ཤིས་བདེ་ལེགས་ཕུན་སུམ་ཚོགས་པ་རྣམས། འཕེལ་ཞིང་རྒྱས་པའི་དོན་རྣམས་མ་ལུས་པ། འབད་མེད་ལྷུན་གྱིས་གྲུབ་པར་མཛད་དུ་གསོལ། སྒྲུབ་ལ་བརྩོན་ཞིང་དམ་ཆོས་འཕེལ་བ་དང་། རྟག་ཏུ་ཁྱོད་སྒྲུབ་བྱང་ཆུབ་མཐོང་བ་དང་། དོན་གཉིས་དོན་རྟོགས་བྱང་སེམས་རིན་པོ་ཆེ། ཡར་ངོའི་ཟླ་ལྟར་འཕེལ་ཞིང་རྒྱས་པར་མཛོད། རྒྱལ་བའི་དཀྱིལ་འཁོར་བཟང་ཞིང་དགའ་བ་དེ། པདྨོ་དམ་པ་ཤིན་ཏུ་མཛེས་ལས་སྐྱེས། སྣང་བ་མཐའ་ཡས་རྒྱལ་བས་མངོན་སུམ་དུ། ལུང་བསྟན་པ་ཡང་བདག་གིས་འདིར་ཐོབ་ཤོག། བདག་གིས་ཚེ་རབས་སྔོན་ནས་བསྒྲུབས་པའི་ལྷ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ། སྔོ་ལྗང་ཞལ་གཅིག་ཕྱག་གཉིས་ཉེར་ཞི་མ། ཡུམ་གྱུར་ཨུཏྤལ་བསྣམས་པའི་བཀྲ་ཤིས་ཤོག། རྗེ་བཙུན་མ་འཕགས་མ་སྒྲོལ་མས་བདག་ལ་མཆོག་དང་ཐུན་མོང་གི་དངོས་གྲུབ་མ་ལུས་པ་སྩལ་དུ་གསོལ། འཇིགས་པ་ཆེན་པོ་816་ལ་སོགས་པ། གནོད་བྱེད་ཐམས་ཅད་ལས་བསྐྱབ་ཏུ་གསོལ། འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་དུ་གསོལ། སྡུག་བསྔལ་ཐམས་ཅད་ཞི་བར་མཛད་དུ་གསོལ། ཁྱད་པར་བདག་ཅག་གིས་རྩེ་གཅིག་གསོལ་བ་བཏབ་པའི་འདོད་དོན་ཅི་བསམ་མྱུར་དུ་འགྲུབ་པའི་མཆོག་སྩལ་བར་མཛད་དུ་གསོལ། དེ་ལྟར་ལགས་པས་ལྷ་མཆོག་ཁྱེད་ལ་གསོལ་བཏབ་མཐུས། བདག་སོགས་རྗེ་བཙུན་ཁྱེད་ལ་རེ་ལྟོས་བྱས་པ་ན། འཆི་མེད་ཚེ་ཡི་རིག་འཛིན་གྲུབ་ཆེན་དཔལ་འབྲུག་པའི་བསྟན་པ་མཐའ་དག་འཛིན་སྐྱོང་སྤེལ་བའི་མདོ་སྡེ་ཤོག། རྒྱལ་ཡུམ་སྒྲོལ་མ་ཁྱེད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་དང་། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ན་བདག་སོགས་འགྱུར་བར་ཤོག། ཁྱེད་ལ་བསྟོད་ཅིང་གསོལ་བ་བཏབ་པའི་མཐུས། བདག་སོགས་གང་དུ་གནས་པའི་ས་ཕྱོགས་སུ། ནད་གདོན་དབུལ་ཕོངས་འཐབ་རྩོད་ཞི་བ་དང་། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ། སྐུ་ཡི་སྐྱོབ་དཔང་མཚན་དང་དཔེ་བྱད་དང་། གསུང་གི་སྐྱོབ་དཔང་མཁའ་ལ་ཕིང་གི་དབྱངས། ཐུགས་ཀྱི་སྐྱོབ་དཔང་ཤེས་བྱ་མཐའ་དག་མཁྱེན། བཀྲ་ཤིས་དཔལ་འབར་མ་ཡི་བཀྲ་ཤིས་ཤོག། སེང་གེ་གླང་ཆེན་མེ་སྦྲུལ་ཆོམ་རྐུན་དང་། ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ་རྣམས། ཞི་མཛད་ཟླ་བའི་འོད་ལྟར་གསལ་བའི་སྐུ། རྗེ་བཙུན་སྒྲོལ་མ་ཡུམ་གྱི་བཀྲ་ཤིས་ཤོག། ཡ་ཇུ་ལེ། དེ་རིང་ཡང་ཆོས་བཤད་མ་མང་པོ་ཞིག་མེད་པ། སྒྲོལ་མའི་རྣམ་ཐར་པ་ཙ་པིག་ཅིག་ནོག། དེ་ནས་སྒྲོལ་མའི་སྔགས་དོན་དག་པ་ཙ་པིག་ཞུས་པིན། དེ་ནས་ད་སྒྲོལ་མ་ཉིས་བསགས་ཤིག་པོ་ཙིག་བསགས་ང་དང་ཡིན། དེ་ནས་ཚང་མ་དེ་ན་ཞུ་བ་ཡིན། སྒྲོལ་མའི་སྔགས་པོ་བསགས་ཟད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། སྒྲོལ་མའི་སྔགས་པོ་བསགས་ཟད། ཟླ་བ་དང་པོ་འབུམ་འགྱུར་ཟླ་བ་སོང་པ་སང་མ་རྩ་ཆེན་མོ་ཡིན་ནོག། ང་དང་སྒྲོལ་མའི་སྔགས་གཅིག་བསགས་ན་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཏེ་ཡང་ན་སྒྲོལ་མ་ཉིས་བསགས་ཤིག་ང་དང་སིལ་ན་དེ་བོ་དེ་ནི་ཕན་ཐོགས་པོ་འབུམ་གཅིག་ཙོགས་ཤིག་ 1 lakh ཙོགས་ཤིག་ང་དང་མལ་ཊི་པ་ལའི་ཆ་ནོག་ཇུ། སོང་པ་སང་དེ་བོ་ཅིག་ཚང་མས་ཡིད་དེ་ནང་ཅིག་ཧོ་ཤེར་བཅུག་པ་ཞིག་པོ་ཁག་ཅན་ཡིན་ནོག། དེ་ནི་མཉམ་པོ་མཉམ་པོ་སྡིག་པ་བསགས་ན་ཡང་སྡིག་པའང་དེ་ན་ཙོགས་ལ་ 1 lakh ཙོགས་ཤིག་འཕེལ་ལ་ནོག་ཡ་ལེ། ལག་གཅིག་ཙོགས་ཤིག་འཕེལ་ལ་ནོག། སོང་པ་སང་ཅིག་ཀ་དར་ཅོ་དགོས་ཤེས་ཡིན་ནོག། སྡིག་པ་ང་དང་ཅིག་འཛེམ་དགོས་ཤེས་ཡིན་ནོག། སྡིག་པ་དང་ང་དང་ནམ་ཡིན་ནང་ཅོ་དགོས་ཤེས་མ་ནོག་སྟེ། ཡིན་ནང་ཡིད་དེ་ན་ང་དང་ཅིག་མང་རིག་འཛེམ་དགོས་ཤེས་ཡིན་ནོག་ཇུ། ད་ང་དང་དག་ས་ཡང་མེ་ཌི་ཊེ་ཤན་ཙ་པིག་ཅོ་ཡིན། དེ་ནི་དགོངས་པ་སལ། མ་ཆོས་བཤད་མང་པོ་ཞིག་ཅོ་ཅེས་སི་ཟུག་མ་སོང་། ཅིག་ངལ་ཏེ་རག་ཡ་ལེ། ཕི་ཟི་ཀ་ལི་ཅིག་ངལ་ཏེ་རག། དེ་ནི་མེན་ཊ་ལི་ཡང་ཅིག་ངལ་ཏེ་རག་ལེ། རེས་རྒྱལ་ལེགས་མ་ཐོབ། དེ་ནི་གན་ཊ་ལྔ་ཙོགས་ཤིག་མ་ནི་བཞི་ལྔ་ཙོགས་ཤིག་མ་ནི་གཉིད་བཏང་ཅེས་ཆ་མི་རུག་ཡ་ལེ། ལས་མང་པོ་སོང་པ་དེ་ནི་ཅིག་ཡང་ཆོས་མང་པོ་སོང་པ་མཇལ་མི་མང་པོ་སོང་པ་དེ་ནི་སྲུང་མ་བྱིན་རླབས་རེ་མང་པོ་ཅོས་འདུག་པ་སོང་། གན་ཊ་ལྔ་མ་ནི་གཉིད་བཏང་ཅེས་ཆ་མི་རུག་པར་པར་ཡ། སོང་པ་སང་དེ་བོ་ཅིག་ཡང་ཅིག་བེ་ཊ་རི་བོ་ཅིག་ཚར་ཏེ་རག་དེ་རིང་། ཡང་འོ་ཡ་དེ་ནི་ང་དང་མེ་ཌི་ཊེ་ཤན་ཅིག་ཅོ་ཡིན། ཉེ་རང་ཀུན་པ་ཏ་ཀྱག་ང་དང་ཡིག་གཟུགས་ཤིག་ཡང་དེའུ་ཤིང་བུའི་ཀ་མེ་ཌི་ཊེ་ཤན་ཅོ་ཅེས་པོ། དེ་ནི་ཨི་ཙོགས་ལ་ཡང་ང་དང་ཕྲེང་བ་ཙོགས་ཤིག་ཀོར་ཀོར་ཙོགས་ཤིག་ཀྲོག་ཀྲོག་ཆུན་ཅིག་ཁྱོང་ན་ཁྲིག་མི་ར། ཨི་ཙོགས་ཤིག་ཀྲོག་ཀྲོག་ཆུན་ཅིག་ཕྲེང་བ་ཕྲེང་རྡོག་ཙོགས་ཤིག་ཡ་ལེ། མདུན་པའི་ཀ་བོར་ར་ཟ་དེ་ཡང་ན་ང་དང་ལྡོ་ཞིག་ཀོར་ཀོར་ཆུན་ཅིག་ན་འགྲིག་ག་ནོག་ལེ། ལྡོ་ཀོར་ཀོར་ཆུན་ཅིག་མདུན་པའི་ཀ་བོར་ན་འགྲིག་ག་ནོག། ཡང་ན་ང་དང་ཅིག་མ་ཊར་ང་དང་དག་ས་ཁར་ཇི་ཟ་ཅེས་སི་མ་ཊར་སྲན་མ་མི་རུང་སྲན་མ་ཙོགས་ཤིག་གི་ནང་འགྲིག་ག་ནོག། ད་ཀ་ཀ་ང་དང་ཕོ་ཀས་ཅོ་ཉན་ན་ལག་མོ་ཞིག་པིད་པིད་ཅིག་མ་ནི་ཌི་ཛའིན་མང་པོ་མེད་མཁན་ཅིག། འོ་དེ་ཟུག་ཞིག་ཁྱོང་ང་ཟ་དེ་ནི་མདུན་པའི་ཀ་བོར་དེ་ནང་དེ་ནི་དེ་ཀ་མིག་པོ་ང་དང་དེ་ཀ་ལྟས་ཏེ་མིག་སྤ་ང་དང་མིག་པོ་དེ་ཀ་ལྟས་ཏེ་དེ་ནི་ང་དང་ཅིག་ཞི་གནས་ང་དང་མེ་ཌི་ཊེ་ཤན་ཅོ་ཤེས་སི་ནོག་ཇུ། ཡ་དེ་ནི་ཨི་ཙོགས་རྒྱབ་ནས་ཨོ་སྐར་ན་བཟང་པོ་གཉིས་ཀ་རུ་མི་ན་ཅབ་ཡོངས་ཁོ་ན་སྐ་སྟ་རུག་ལེ། བོར་ཐོང་བོར་ཐོང་ཅབ་བོར་གོ་པེ་སེ་བོར། ཡ་དེ་ནི་ད་ཚང་མ་ཨི་ཟུག་ག་བཞུགས། རྐང་པ་སྐྱིལ་ཀྲུང་རྐང་པ་སྐྱིལ་ཀྲུང་བཞུགས་དགོས་ཤེས་སི་ནོག་ལེ། རྐང་པ་གཡོན་མ་བོ་གོ་མ་བོར་པ་དེ་ནི་དེ་ཁ་ཐོག་ག་གཡས་པ་བོར་ཅེས། ཁྲིག་མི་ར། གོ་མ་གཡོན་མ་བོར་ཅེས་དེ་ཁ་ཐོག་ག་གཡས་པ་བོར་ཅེས། འོ་དེ་ནི་ལག་པ་ཁྱེར་ཏེ་ན་གོ་མ་གཡོན་མ་བོར་ཅེས་དེ་ནི་དེ་ཁ་ཐོག་ག་གཡས་པ་བོར་ཅེས་དེ་པང་ཀ་བོར་ཅེས། འོ་ན་དེ་ཟུག་མ་སྐྱིལ་ཀྲུང་ང་བཞུགས། དེ་ནི་གལ་ཏེ་སྐྱིལ་ཀྲུང་ང་དེ་ཟུག་འདུག་ནི་མ་ཡིན་ན་ཡང་དུས་རྒྱུན་ང་དང་ག་ཟུག་ག་འདུག་ག་དེ་ཙོགས་ལ་བཞུགས་སེ་ལེ། སྐེད་པ་ཀ་དྲང་བོ་ར་ཟད། དེ་ནི་མགོ་ ཙེག་ཅིག་མདུན་ལ་ཉུང་ཅིག་མགོ་ཉུང་ཅིག་མདུན་ལ་བཀུག་དགོས་ས་ནོག་ལེ། སྐེད་པ་ཁ་དྲང་བོར་བྱས། མགོ་མདུན་ཅིག་ཉུང་ལ་བཀུག་པ། དེ་ནས་མིག་པོ་ཕེ་ཅིག་ཕེས་ཏེ་བོར་པ། དེ་ནས་ཁའང་ཅབ་ཉུང་ཅིག་རང་བར་ཟུར་ཁ་ཉུང་ཅིག་ཕེས་ཏེ་བོར་པ། ལྕེ་བོ་དེ་ནས་ཨ་ཅི་ཟེར་ན་ད་ཨ་ཅི་ཟེར་བོར་པ་ལེ། ཁ་ཐོག་པ་ལྕེ་རྩེ་བོ་ཁ་ཐོག་པ་ཐུག་པ། སུ་རྒྱབ་པོ། དེ་ནས་དབུགས་པོ་ང་ད་ནོར་མལ་ལི་ཀ་ཟུག་ནི་དེ་ན་ཚོགས་ཤིང་ཡིན་པ། དེ་ནས་མིག་པོ་ང་ད་དེ་ན་དེའུ་ཤིང་པའི་ཀ་བོར་ཆེ་ཅིག་པོ་ནོག་ཅང་མི་ཤེས་ཤེས་ཤིང་ཀྱང་ཧེ་ལེ། ཡ་དེ་ནས་ང་ད་མི་ནཊ་8་ཙོགས་ཤིག་པའི་ཅོན། 8 མི་ནཊ་ང་ད་མི་ནཊ་8་ཙོགས་ཤིག་པའི་མེ་ཌི་ཊེ་ཤན་པོ་ཅོན་འཇུ། ཡ་དེ་ནས་ཅིག་ཚང་མ་ཧུ་ཤར་ཅོས་ཏེ་ནང་བཞུགས། ལྡེ་མོ་ཅོས་ཏེ་བཞུགས། གཟུགས་པོ་གཅིག་འགུལ་ཅེས་མ་ནོག། མིག་པོ་མདུན་ན་ཡོད་ཀ་ནི་དེ་ནི་རྡེའུ་ཤིང་བུ་ཞུ་ནོག་པ། རྡེའུ་ཤིང་བུ་ཡིན་འགྲོ། རྡོ་ཞིག་ཡིན་འགྲོ། ཆུན་ཅིག་ཡིན་འགྲོ། མིག་པོ་ཀ་ཀ་ཕོ་ཀས་ཅོས་སེ་དེ་ནི་ཀ་ལྟ་དགོས་ཤེས་ཟེར་ནོག་ལེ། འི་བོ་དེ་ནི་ང་དང་ཐེ་ར་ཝ་ད་གོ་ནས་བི་པ་ས་ན་ཞུ་ནོག། མ་ཧཱ་ཡ་ན་ནང་བཛྲ་ཡ་ན་གོ་ནས་ཤ་མ་ཐ་ཞུ་ནོག་ལེ། དེ་ནང་ནས་ཡང་ཁོ་ཊེག་ནིག་མང་པོ་རྒྱག་སྟེ། སྒོམ་བཟོ་མང་པོ་རྒྱག་སྟེ། ཡོད་དེ་ནི་ང་དང་ཡང་མ་ནི་ཁྱད་པར་ཅན་ཅིག་ཡང་། རྡེའུ་ཤིང་བུ་ཨ་ལྟ་སེ་དུས་རྒྱུན་མི་གུན་མེ་ཌི་ཊེ་ཤན་ཅོ་ད་ནི་དབུགས་ལ་ལྟ་ནོག་པ་ལེ། འོ་ཡང་ང་དང་ཅིག་ཁྱད་པར་ཅན་ཅིག་སྤེ་ཤལ་ཅིག་ཡང་རྡེའུ་ཤིང་བུའི་ཀ་ལྟ་སེ་འདུག་ཅེས་ཤིག། གཟུགས་པོ་གཅིག་འགུལ་ཅེས་མ་ནོག། སེམས་པ་ཡང་ཡོང་བ་ཆ་ནས་ཆ་ལོགས་སུ་ཁྱོང་ཅེས་ཟེར་ནོག། ཁ་བ་ཙ་པིག་པེ་སེ་བོར་ཅེས་ཟེར་ནོག། དབུགས་པོ་ཁ་ན་ནག་པོ་གཉིས་ཀ་ནས་ཅེས་ཟེར་ནོག། ཅང་བསམ་པ་བཏང་ཅེས་མ་ནོག། མདང་སྐོར་ལ་བསམ་པ་བཏང་ཅེས་མ་ནོག། དེ་རིང་སྐོར་ལ་བསམ་པ་བཏང་ཅེས་མ་ནོག། ཐོ་རེ་སྐོར་ལ་བསམ་པ་བཏང་ཅེས་མ་ནོག། སེམས་པ་ལོག་ཅོས་ཟེར་ན་རྡེའུ་ཤིང་བུའི་ཀ་བོར་དགོས་ས་ནོག། ཉན་ནི་མིག་པོ་མ་ནེ་མ་བཙུམ་མ་བོར་དགོས་ས་ནོག་ལེ། དེ་ནས་ཀ་ལྟ་སེ་འདུག་དགོས་ས་ནོག། གཟུགས་པོ་གཅིག་མ་འགུལ་ལ་བཞུགས། སྐེད་པ་ཁ་དྲང་། སུ་གཅིག་གི་སྐོར་ལ་བསམ་པ་མ་བཏང་། སེམས་པ་ལོག་ཅོས་འདུག་ལེ། ཡང་སེམས་པ་དེ་འོང་ཆ་ནོག། སེམས་པ་མི་འདྲ་མི་འདྲ་འཁོར་ནས་ཡང་ལོག་སེ་ཀྱང་། འོ་དང་ཚང་མ་ཡི་ཙམ་བི་ཟི་ལུས་ས་ནོག་ལེ། མི་ཚེ་ན། རང་དོན་ནི་ཕི་ཡ་བར་བར་རེ་གཞན་དོན་ནི་ཕི་ཡ་ཙ་པིག་ཡང་དུས་ཕིངས་ཏེ་སོ་སོ་ཅིག་ཁམས་སངས་ཆ་ཅེས་སི་ཕི་ཡ་མེ་ཌི་ཊེ་ཤན་ཅོ་དགོས་ཤེས་ཁག་ཆེན་མོ་ནོག་ཞུ། ཅོ་མི་ཉན་ཅེས་ཤིག་ཅོ་མི་ཐུབ་ཅེས་ཤིག་ཅང་མི་ཀྱག་ལེ། སེམས་པ་ཡིག་ཨམ་ཆང་ལ་ཏེ་འོང་བ། སེམས་པ་ཏེ་འོང་བ་ཆ་ནས་ལོགས་སུ་ཀྱང་། ཡང་དེ་བཞིན་པའི་ག་བོར་ལེ། སྟོན་པའི་ཀ། ཀོར་ཀོར་ཆུང་ཅིག་སྒྲོག་སྒྲོག་ཆུང་ཅིག་བོར་ས་ཅི་བོར་ན། ལག་མོ་ཞིག་མཐོང་ཉན་ཅེས་ཤིག། ཕི་ལོག་ནས་ཀུ་ཅོ་ཚོར་ར་འགྲོ། དེ་ཀ་བསམ་པ་མ་བཏང་། ཁང་པའི་མི་གུན་ནི་ཀུ་ཅོ་བཏང་འགྲོ། དེ་ཀའང་བསམ་པ་མ་བཏང་། སེམས་མི་ནང་ཁོ་རྣམ་རྟོག་མི་འདྲ་མི་འདྲ་སྐྱེ་འགྲོ། དེ་རྒྱབ་བང་ཆ་མ་བཅུག། སེམས་པ་བོ་ཡིན་ན་དེ་བོ་ཤིང་པའི་ཀ་བོར་ལེ། ཁོ་ལ་པྲེག་ཊིས་ཅོ་ན་ལ་མོ་ཆ་ཆེ། སེམས་པ་ཁམས་སངས་ཆ་ལེ། ད་མི་ཟེར་ཁན་བོ་ཚེར་ཁ་མང་པོ་ཞིག་བསགས་སེ་བོར་པ། སྡུག་བསྔལ་མང་པོ་ཞིག་ཚེར་ཁ་མང་པོ་ཞིག་ཊེན་ཤན་མང་པོ་ཞིག་ང་ཏང་སེམས་མི་ནང་བསགས་སེ་བསགས་སེ་བསགས་སེ་བོར་པ། དེ་ནས་ཞག་ཞིག་ཕུ་ཊ་ཆ་ནོག་ལེ། དེ་ནས་མ་ང་ཏང་ཅིག་ནག་ཧྲ་ཏི་ཐོང་ནོག། ཁ་ཤིག་སྨྱོ་ནོག། ཁ་ཤིག་མ་ནེ་ཁོ་རང་སེམས་པ་སྐྱིད་པོ་མེད་ཁན་ཆ་ནོག། སེམས་མི་ནང་བོར་དགོས་ཤེས་མ་ནོག་སྟེ། ཡིན་ནའང་ཁ་ནེ་ཟེར་ཅེས་ལ་མ་ནོག་སེམས་མི་ནང་མ་བོར་ཟེར་ཁན་བོ། དེ་ཕི་ཡ་ཅིག་སེམས་མི་ནང་མི་བོར་ཅེས། སེམས་པ་ཙིག་ང་ཏང་ཚེར་ཁ་གུན་ལག་མོ་ཅོ་ཅེས་ཁྱིམ་སལ་དུ་བ་ཙོགས་ལ། ཚང་མའི་སང་རྒྱལ་ལ་ཆོས་ཅོ་ཅེས་སྔགས་བསགས་ཅེས། དེ་ནེ་མེ་ཌི་ཊེ་ཤན་ཅོ་ཅེས་ཡིན་ནོག་ཅོ། ཡ་མི་ནིཊ་ 8། 8 minutes. ཡ་དེ་ནེ་ཅིག་གཟིགས་སང་ཀ་ཟུག་ཤིག་རག་ཕི་ལིང་བོ་ཁམས་སངས་ཡོང་ཅེས་ལེ། ཨི་ཀ་ནེ་པུ་ར་ཅིག་ཅི་དེ་ཅན་ཁོ་རང་རི་ལིས་ཆ་ཁན་ཅིག་ཨི་ཀ་ནེ་པུ་ར་ལྷོད་ཆ་ཁན་ཅིག་ཁམས་སངས་ཡོང་ཅེས་ལེ། ད་དེ་ན་ཙོགས་ལ་ཡང་མི་ནིཊ་ 8 ཙོགས་རེ་མི་ནིཊ་ 10 ཙོགས་རེ་ཅོས་པ་སོང་ལེ། ཡང་ཙ་པིག་རེས་ཅོས་པ། གན་ཊ་གཅིག་དུས་ཚོད་དུག་སེ་ཕན་ན་མ་ནོག་ལེ། དུག་ཉན་ན་མ་ནོག་ཕན་ན་མ་ནོག། ཡིན་ན་སེ་ཤན་ཐུང་ཐུང་ཐུང་ཅོས་ཏེ་ནང་དེ་ནེ་ཅིག་མི་ནིཊ་ 10 ཙོགས་རེ་མི་ནིཊ་ 15 ཙོགས་རེ་ 20 ཙོགས་རེ། དེ་ནེ་དེ་བོ་ཡང་རེས་ཅོས་པ་ཡང་ཅོས་པ་ཡང་རེས་ཅོས་པ། དེ་ཟུག་ཅོ་འདུག་ན་དེ་ནེ་མེ་ཌི་ཊེ་ཤན་བོ་རྒྱལ་ལ་ཆ་ནོག་ལེ། ཡུན་ཐུང་གྲངས་མང་ཟེར་ནོག་པ། ཡུན་ཐུང་ཐུང་short duration, multiple times. ཌུ་རེ་ཤན་པོ་ཤོར་ཅོས་ཏེ་ནོག། མལ་ཊི་པལ་ཊའིམས་ང་དང་ཅོ་དགོས་ས་ནོག་མེ་ཌི་ཊེ་ཤན། ཡ་ཡང་སྐྱར་ཅོ་ཁྲིག་མེད་ན། ལག་པ་གཡས་པོ་གཡོན་མའི་ཁ་ཐོག་ག་བོར་ར་མཛད། སྐེད་པ་ཁ་དྲང་བོར་ར་མཛད། ཡ་ཅོ། གཟུགས་པོ་གཅིག་མ་འགུལ་ལེ། འདི་ཞག་ང་དང་ཀོ་བིད་པོ་ཡོང་ས་ནས་སི་ཊུ་ཌེན་ཊ་མང་པོ་ཞིག་གང་བ་ལུས་ཟ་ནས། ང་དེ་ལ་དྭགས་སི་གཞོན་ནུ་མང་པོ་ཞིག་གང་བ་རྒྱ་གར་ཁ་ཏེ་ཡོད་ཟ་ནས་མང་པོ་ཞིག་ག་སེམས་སྡོམ་ཡོང་ང་རག་ཟེར་ཏེ་ནང་ལོན་མང་པོ་སླེབས་པ་ལེ། དེ་ནས་ཨོན་ལའིན་ཚང་མ་མེ་ཌི་ཊེ་ཤན་ཅོས་ཏེ་ཆོས་ཅོས་ཏེ་དེ་ནས་སྟིང་ནས་མང་པོ་ཞིག་ག་ཕན་ཞུ་རག་པ། ད་དག་སང་ཡི་ག་ནས་མེ་ཌི་ཊེ་ཤན་ཅོ་མཁན་ཉེ་རང་ངོ་ནང་ཡོད་འགྲོ། དེ་ཟ་ནས་ཅོ་མཁན་ཙམ་ཞིག་ཕན། ད་དག་སང་ང་དང་ཅོ་དགོས་ཤེས་ཟེར་ནོག། ཀོན་ཊི་ནིའུ་བོར་དགོས་ཤེས་ཟེར་ནོག། སོ་སོ་བཀག་སྤེག་སོང་སྟེ་ཡོད་འགྲོ། བཀག་སྤེག་སོང་སྟེ་མེད་འགྲོ། དེ་འོང་ཤ་ཁ་ཏེ་ཡོད་འགྲོ། དེ་འོང་ཤ་ཁ་ཏེ་མེད་འགྲོ། ང་དང་རང་ཅིག་སོ་སོ་རང་ཕན་ཐོགས་སོང་ཅེས་སི་ཕི་ཡ། སོ་སོ་རང་ཕན་ཅེས་སི་ཕི་ཡ། For the sake of one's well-being, you have to meditate. You should meditate. སོ་སོ་རང་ཕན་ཐོགས་སོང་ཅེས་སི་ཕི་ཡ། སྐྱིད་པོ་ཡོད་ནའང་མེ་ཌི་ཊེ་ཤན་ཅོ་དགོས་ས་ནོག། སྡུག་པོ་ཆ་ནའང་མེ་ཌི་ཊེ་ཤན་ཅོ་དགོས་ས་ནོག། ཆོས་ཅོ་དགོས་ས་ནོག། མིག་པོ་དུ་ཤིང་པའི་ཀ་བོར་ས་དེ། དེ་འོ་མ་ནི་མ་གཟིགས། ཙམ་ཉེ་ན་གཟུགས་པོ་ཁ་དྲང་བོར་ཏེ། མ་ནི་འགུལ་མ་འགུལ་ལ། ཉེ་ན་ནི་མིག་པོ་མ་ནི་བི་ལིང་ཀ་མ་ཅོ། མིག་པོ་བཙུམ་མ་བཙུམ་མ་བོར་དགོས་ས་ནོག་ལེ། ང་དེ་རིང་མིག་ཙིག་པེ་ར་རག་གི་ཀ་ནས་བོ་ག་རེ་དུད་པ་སོང་པ་སང་། མིག་པོ་ཙིག་ཙིག་བཙུམ་དགོས་ས་རག། མིག་པོ་ཙིག་པེ་ར་རག་དེ་མ་ནི་ཉེ་རང་ངོ་ནི་ཡང་ཉན་ན་ནི་མིག་པོ་མ་ནི་མ་བཙུམ་མ་འདུག་དགོས་ས་ནོག་ལེ། སྐེད་པ་ཁ་དྲང་བོར་ཏེ། ཡང་སེམས་པ་བདེ་བ་འོང་ཆ་ནོག། སེམས་པ་བདེ་བ་འོང་ཆ་ཅེས་ནས་ཡང་ལོག་སེ་ཡོང་། མིག་གི་རྒྱུད་དེ་བདེ་བོ་ཤིང་པའི་ཀ་བོར་ས། ཉེ་རང་ངོ་སི་ཊུ་ཌེན་ཊ་ཨིན་འགྲོ། ཨོ་ཕིས་ལ་ལས་ཅོ་མཁན་ཨིན་འགྲོ། ཧ་ཏི་བཏང་མཁན་ཨིན་འགྲོ། ག་རི་ཧྲུལ་མཁན་ཨིན་འགྲོ། ཞིང་པ་པ་ཨིན་འགྲོ། ཅི་ཞིག་ཨིན་ནའང་ལས་མེད་མཁན་ཅིག་སུ་ཅང་མེད་ཀྱག་ལེ། མི་ཚེ་ན་ལས་ཅིག་ཚང་མ་ཡོད་ཀྱག་ལེ། ཚེར་ཁ་ཞིག་ལས་ཞིག་སེམས་སྡོམ་ཞིག་ཚང་མ་ཡོད་ཀྱག་ལེ། དེ་ཚང་མ་ང་དང་མེ་ཌི་ཊེ་ཤན་ཅོ་ན་ཁམས་སངས་ཆ་ཅེས་ལེ། ཅོ་ལ་མ་མ་ནོག་པ། སྡུག་ཉན་ན་མ་ནོག། ཅི་ཅོ་ལ་ཟེར་ནོག་ལེ། ཡང་དེ་ན་ཁོ་རེན་འདུག་ཅེས། ཕི་ལོག་རྐྱང་ཀ་སྟེ་འདུག་ཅེས། སེམས་པ་ཀ་ནེ་ཀ་ར་ཆ་བཅུག་ཅེས། རྐྱང་ལ་སོང་པ། དེ་ནེ་ཅིག་སྡུག་ཉན་ན་མ་ནོག། ཆོས་ཅོ་ཉན་ན་མ་ནོག། སྒོམ་རྒྱབ་ཉན་ན་མ་ནོག། སེམས་པ་བོ་ཅོག་གེ་བོར་ཉན་ན་མ་ནོག། སེམས་པ་ཅིག་བཏང་སེ་མ་ནེ་གོ་འགྲིག་ག་མ་ནོག་ལེ། སེམས་པ་ཅོག་གེ་བོར་མ་ཉན་པ། རྐྱང་ལ་སོང་པ། སེམས་པ་བོ་རང་གི་སོ་སོ་ཀ་ནེ་ཀ་ར་འཁྱམ་བཅུག་པ། དེ་ནེ་སྡུག་བསྔལ་མི་འདྲ་མི་འདྲ་ཡོང་ནོག་ལེ། མི་བསམ་དགུ་བསམ་བསམ་མ་ནོག་ལེ། ནི་གཞན་མ་ཚིག་རིས་ཡོང་ཅེས། གཞན་མ་ཧྲོ་ཡོང་ཅེས། གཞན་མ་གནོད་པ་སྐྱལ་ཅེས་སི་བསམ་པ་ཡོང་ཅེས། དེ་ཟུག་བསམ་པ་ཞིག་སྐྱེས་ཏེ་དེ་ནི་དེ་ཀ་ལག་ལེན་མི་འདྲ་མི་འདྲ་ཅོ་ནོག་ལེ། རྫུན་བཏང་ནོག། མི་གཉིས་སི་བར་ལ་ཧྲུག་ག་ནོག། ག་ལི་བཏང་ནོག། མགོ་སྐོར་ར་ནོག། རྐུན་མ་རྐོ་ནོག། ཁ་ཤས་ཀྱིས་ནི་སྲོག་བཅད་ད་ནོག་ལེ། སེམས་པོ་བཟོད་ན། ལུས་ནང་ངག་གཉིས་ཀ་བཟོད་ཉན་ནོག་ལེ། སེམས་པོ་མ་བཟོད་ན། ལུས་ནང་ངག་གཉིས་ཀའང་དེ་ནི་མི་འདྲ་མི་འདྲ་ཅོ་ནོག་ལེ། མིག་པོ་དེ་ནི་ག་གཟིགས་སེ། དེ་འོ་མ་ནི་མ་སྟ། ལུས་པོ་ཁ་དྲང་པོར་ཅིག་མ་འགུལ། ཡང་སེམས་པ་བསམ་པའི་དགེ་བ་སོང་ཚར་ཏེ་མི་ཀྱང་ཡང་ལོགས་སུ་ཀྱང་དེའུ་ཆེན་པོའི་ཀ་བོར། ཁམས་བཟང་ཅོ་ཅེས་ལེ། ཁ་ཤས་ཀ་གཉིད་རྒྱལ་ལ་ཡོང་མ་ནོག། ཁ་ཤས་ཀ་དེ་ནི་སེམས་མི་ན་སྡུག་བསྔལ་མི་འདྲ་མི་འདྲ་ཀྱག། ནན་མཁན་རིགས་འཐེན་མཁན་རིགས། ཚེར་ཁ་མི་འདྲ་མི་འདྲ་ཡོད་ཀྱག། ཅི་ཡོད་ན་མེ་ཌི་ཊེ་ཤན་ཅོས་ཏེ་ཆོས་ཅོས་ཏེ་སྔགས་རིགས་བསགས་ཏེ་མི་རྒྱལ་ཅེས་ཤིག་མ་ནི་མེད་ཀྱག་ལེ། དེ་མེ་ཌི་ཊེ་ཤན་བེ་ནི་ཕིཊ་པོ་ང་དང་ཁ་དྲང་ཚོར་ར་ནོག་ལེ། སེམས་པ་ལོ་ཅོས། ཡ་ཇུ། དུས་ཚོད་ཚང་། དེ་ནས་ད་གཟིགས་སང་ཚིག་ཕིལ་ཅོ་ཟ་དང་ཡ་ལེ་ཀོག་ཁ་དྲང་ལང་མ་ལས་ལ་ཁ་དྲང་ཅབ་ལངས་ཏེ་འགྲུལ་མ་བཏང་ཡང་ཅེ་བཞུགས་སང་ནི་ཟོ་གཟིགས་སང་ཕིལ་ཅོ་སང་ལེ། སྤེ་ར་དྲང་པོ་ཅིག་སྟན་ཅིག་ཕིལ་ཅོ་སང་ནམ་མཁའ་ཀ་ཟུག་ཤི་ར་ཁམས་སང་སོང་སྟེ། གཟུགས་པོ་ག་ར་ལྷོད་ཆ་ཅན་ལེ། འོ་དེ་གཟུགས་པོའི་སི་ཊྲེས་ཚང་མ་མེད་མཁན་ཆ་ཅན་ལེ། ཁམས་སང་ཆ་ཅན་ལེ། ཧྲོ་མ་ཡོང་མཁན་ཅིག་ནང་མ་ཚེར་མཁན་ཅིག་ཧྲོ་ཡོང་སེ་ཡོད་པས་ན་ཧྲོ་བཞུགས་མཁན་ཅིག་དེ་ནས་ཅིག་ངལ་མ་གསོ་ཡོད་པས་ན་ངལ་ཏེ་ཡོད་པས་ན་དེ་ནས་ཅིག་པུ་ར་ངལ་གསོ་མཁན་ཅིག་རེསྟ་ཐོབ་མཁན་ཅིག་ཁམས་སང་གྱུར་ཅན། དེ་ཚོ་ཕིལ་ཅོ་ཟ། ཡུ་ཕིལ་ཅོ་ཟ། དེ་ནི་ཡུ་ཀོམ་པེར་ཅོ་ཟ་ལེ། སྔན་མ་དེ་ནི་ཧྲོ་ཡོང་ཟ་ནི་ཊེན་ཤན་ཡོང་ཟ་ནི་ཚེར་ཁ་ཡོང་ཟ་ནི་ཀ་ཟུག་ཤིག་ཡོད་པིན་དེ་མཉམ་པོ་ཀོམ་པེར་ཅོ་ཟ་དང་དག་ས་མ་ནི་ཁོ་རང་འཇམ་ཐིང་ངེ་སོང་སྟེ་མི་ཀྱག་ལེ། དེ་ན་ཙོགས་སེ་ངས་དུས་རྒྱུན་ཞུ་ག་ནང་བཞིན་ལ་ང་དང་ཅིག་སེམས་པ་ཧྲན་ཏེ་ཆ་ཅེས། སེམས་སྡོམ་མེད་མཁན་ཅོ་ཅེས། མེན་ཊལ་ཧེལ་ཐ་ང་ཏི་ཅི་དེ་ཅན་སེམས་མི་འཕྲོད་བསྟེན་པོ་མེན་ཊལ་ཧེལ་ཐ་པོ་མེན་ཊེན་ཅོ་ཅེས་སི་ཕི་ཡ་ཅིག་རྒྱལ་ལ་བོར་ཅེས་སི་ཕི་ཡ་མེ་ཌི་ཊེ་ཤན་ཅོ་དགོས་ཤེས་ཁག་ཅན་ཨིན་ནོག་ལེ། སྔགས་སིལ་དགོས་ཤེས་ཁག་ཅན་ཨིན་ནོག་ལེ། ཆོས་སིལ་དགོས་ཤེས་ཁག་ཅན་ཨིན་ནོག་ལེ། དེ་ནས་དེ་ན་མཉམ་པོ་མཉམ་པོ་ཡང་ང་དང་ཕི་ཟི་ཀལ་ཧེལ་ཐ་པོ་ང་དང་ཀ་དར་ཅོ་དགོས་ཤེས། གཟུགས་པོ་ཀ་དར་ཅོ་དགོས་ཤེས། སྤོར་ཊི་ཅི་གཏོང་སྲིད་ཅེས། དེ་ཞག་ངས་ཞུ་ཁན་ནང་བཞིན་ལ་ཨའིས་ཧོ་ཀི་ཟེར་ར་ཙོགས་ལ། ཨའིས་སི་ཀེ་ཊིང་ཟེར་ར་ཙོགས་ལ། ཕུཊ་བོལ་ཟེར་ར་ཙོགས་ལ། འོ་དེ་ནས་ཡང་ཅིག་ཉེ་རང་ངོ་ནས་བང་བཏང་འགྲོ། ཡང་ཉེ་རང་ངོ་ནས་ཨེག་སར་སའིཛ་གཞན་མ་ཡོ་ག་ཅོ་འགྲོ། ཇིམ་རྩེ་འགྲོ། ཅི་ཅོ་ནང་ཨེག་ཊི་བི་ཊིས་ཀུན་ཕྱག་ཕུལ་ལ་འགྲོ། མ་ན་ལེ་དེ་ཚང་མ་ཕན་ཐོགས་པོ་ནོག། གཟུགས་པོ་ང་དང་ཅིག་ཟུར་མོ་མི་ཡོང་ཅེས་སང་ཧྲན་ཏེ་གྱུར་ཅེས་ནང་མི་ཚེ་རིང་མོ་ལུས་ཤེས་སི་ཕི་ཡ་ཕི་ཟི་ཀལ་ཧེལ་ཐ་པོ་ཀ་དར་ཅོ་དགོས་ས་ནོག་ལེ། དེ་བས་ཨེག་སར་སའིཛ་མི་འདྲ་མི་འདྲ་ཡོད་ཀྱག། དེ་ནི་མེན་ཊལ་ཧེལ་ཐ་པོ་ང་དང་སེམས་མི་གཟུགས་པོ་འཕྲོད་བསྟེན་པོ་རྒྱལ་ལ་བོར་ཅེས་སི་ཕི་ཡ་སེ་ཧད་སེམས་མི་སེ་ཧད་པོ་རྒྱལ་ལ་ལུས་ཤེས་སི་ཕི་ཡ་དེ་ནི་སྒོམ་རྒྱག་དགོས་ས་ནོག་ལེ། འོ་ཡ་དེ་ནི་མཉམ་པོ་མཉམ་པོ་སྔགས་སིལ་དགོས་ས་ནོག། ཆོས་སིལ་དགོས་ས་ནོག། སྒོམ་རྒྱབ་དགོས་ས་ནོག། དེ་ནི་ཅིག་ལུས་ནང་སེམས་གཉིས་ཀ་ཁམས་སངས་ཆ་ནོག་ཧ་ལེ། ཁམས་སངས་ཆ་ནོག། དེ་ནི་ཅིག་ཀོན་ཕི་ཌེན་སི་བ་ཌ་ཆ་ནོག་ལེ། སོ་སོ་རང་ཅིག་མ་ནི་ཁོ་རང་ཅིའི་ནང་ཅོ་ཉན་ཅི་རག་བསམ་མཁན་ཅིག་གྱུར་ནོག་ལེ། དེ་ནི་མི་གུན་ནི་ཅིག་སྡུག་པོ་རིག་བཏང་ཟ་ནེ་པར་པར་རེ་ཅིག་གཏོང་ཤིག་ནགས་མཐོང་ཟ་ནེ་སེམས་པ་ཆགས་མ་ནོག་ལེ། དེ་ནི་ཅིག་ཅང་མི་གཞན་མ་སུ་ཅིག་ཡིན་ན་ཅ་ལག་ཞིག་ཡིན་འགྲོ། མི་ཞིག་ཡིན་འགྲོ། གནས་སྟངས་ཞིག་ཡིན་འགྲོ། གནས་ལུགས་གནས་སྟངས་ག་ཟུག་ཞིག་ཡིན་ན་སུ་ཅང་མ་འཇིགས་མཁན་ཅིག་ཧ་ལེ། དེ་ནི་ཀོན་ཕི་ཌེན་སི་ཅིག་ཡོད་ནོག་ལེ། ཀོན་ཕི་ཌེན་སི་པོ་བ་ཌ་ཆེན་ཆེན་ཆེན་ཡིན་ན་དེ་ནི་ཅིག་གང་མི་གུན་ན་ཀོན་ཕི་ཌེན་སི་མི་རུག་ཧ་ལེ། ད་ཆོས་ན་མཉམ་པོ་ཀོན་ཕི་ཌེན་སི་པོ་བ་ཌ་ཆ་ན་གང་མི་བ་ཀོན་ཕི་ཌེན་སི་མི་རུག། དེ་བ་སྙིང་རྗེ་ཡོང་ནོག་ལེ། དེ་བ་ཀོམ་པེ་ཤན་སེམས་ནི་སྙིང་རྗེ་བསམ་སེ་ན་སེམས་ནི་སྙིང་རྗེ་ཚོར་ནོག་ལེ། གང་མི་གུན་ན་ཀོན་ཕི་ཌེན་སི་མི་རུག། དེ་ནི་ཆོས་ནང་མན་པ་ཡང་ང་ཏང་ཅི་གཏོང་ཞིག་ཆོས་མེད་པ་ཡང་ཅི་གཏོང་ཅོས་ཏེ་ཀོན་ཕི་ཌེན་སི་བ་ཌ་ཆ་ན་ཁ་ཤས་ཡང་དེ་མི་ངན་པ་ཙོགས་རེ་གྱུར་འདུག་པ་ལེ། ཨེ་རོ་གེནཊ་གྱུར་འདུག་པ། ཨེ་རོ་གེནཊ། ཨེ་རོ་གེནཊ་གི་ཟེར་ན་དེ་ནི་ང་ཁོ་སང་དྲག་ག་ཡིན་བསམ་ཅེས་པོ། ཁོ་ཅང་མ་ནོག་བསམ་ཅེས་པོ། དེ་ནི་ཉམ་ཆུང་མེད་མཁན། སོ་སོ་རང་ཅི་དྲག་པོ་ཚོར་མཁན་ཨི་གོ་ཨིས་ཊིག་དེ་བོ་རྒྱལ་ལ་མ་ནོག་ལེ། དང་དེ་རིང་ཅིག་ཡང་ཀི་ཏབ་མང་པོ་ཞིག་བྲིས་ཏེ་ཡོང་འདུག་པ། How to be successful ཟེར་ར་ཙོགས་ལ། How to be rich ཟེར་ར་ཙོགས་ལ། How to make money ཟེར་ར་ཙོགས་ལ། དེ་ཚོ་ཀི་ཏབ་རིག་སེལཕ་ཧེལཕ་ཟེར་ནོག་པ་ལེ། སེལཕ་ཧེལཕ། སོ་སོ་རང་རང་རོགས་ཅོ་ཅེས་སི་བསླབ་བྱ་ཟེར་མཁན་ཚོ་ཀི་ཏབ་ཡོང་ཅན་ལེ། དེ་གུན་ནི་ནང་ཁ་ཤས་དེ་བོ་འབྲི་རུག་པ་ལེ། ཅིག་སོ་སོ་རང་ཅི་དེ་ཅན་མ་ནི་ཁོ་རང་སེལ་ཕིཤ་ཨིན་དགོས་ས་ནོག་ཟེར་མཁན་ཙོགས་ཤིག་ལེ། རང་འདོད་ཅན། རང་འདོད་ཅན་ཨིན་དགོས་ས་ནོག་ཟེར་མཁན་ཙོགས་ཤིག། ཨི་གོ་ཅན་ཨིན་དགོས་ས་ནོག་ཟེར་མཁན་ཙོགས་ཤིག། ང་རྒྱལ་ཅན་ཨིན་དགོས་ས་ནོག་ཟེར་མཁན་ཙོགས་ཤིག་ཟེར་འདུག་པ་ལེ། ད་ཅི་པ་ད་ཡང་ཁོང་ངོ་ན་ཁོ་རང་ངོ་ན་ཐབས་ཤིག་ཡོད་འགྲོ། ཨིན་ནའང་ནང་པའི་ལུགས་སྲོལ་ལས་ན་སངས་རྒྱས་སི་བཀའ་ཆོས་པའི་ཀ་སྟ་ན་ནི་དེ་ཟུག་ཤིག་ཅང་ཡོང་མི་རུག་ལེ། སངས་རྒྱས་སི་དེ་བོ་མི་འདུག་ཙམ་ཞིག་ང་ཏང་རྒྱལ་བ་རྒོད་ཚང་པ་དེ་ཆགས་ཤིག་རྒྱལ་བ་རྒོད་ཚང་པའི་བཀའ་ཆོས་ཤིག་ང་མཇལ། རྒྱལ་བ་རྒོད་ཚང་པ་ཆེན་མོ་ཁོང་ང་དེ་བོ་མི་འདུག། སོ་སོ་རང་ཅིག་དྲག་པོ་ཡིན་བསམ་ན་ཨོ་ཊོ་མེ་ཊིག་ལི་ཧ་ལེ། ཨོ་ཊོ་མེ་ཊིག་ལི་ང་ཏང་ཀོན་ཤེས་ལི་བསམ་པ་མ་བཏང་ནའང་སབ་ཀོན་ཤེས་ལི་མི་གཞན་མ་གུན་མ་མོ་ཚོར་ར་ནོག་ཟེར་འདུག་ལེ། སོ་སོ་རང་དྲག་པོ་ཡིན་བསམ་ན་གཞན་མ་གུན་མ་མོ་ཚོར་ར་ནོག། ད་ས་ཀི་ལོ་ཀི་ལོ་བརྟག་དཔྱད་ཚོགས་པ་ཡིན་ཏེ་འདུག་པ་ལེ། སྐེལ། སོ་སོ་རང་དྲག་པོ་ཡིན་བསམ་ན་མ་ནི་ཁོ་ན་གཞན་མ་གུན་མ་མོ་ཚོར་ར་ནོག་ཟེར་འདུག་ལེ། སོ་སོ་ཉམ་ཆུང་བཅུག་དགོས་ས་ནོག་ལེ། གཞན་མ་གུན་ལ་ཨིམ་པོར་ཊེན་སི་བཏང་དགོས་ས་ནོག་ལོ་ལེ། གཞན་མ་གུན་ཁག་ཅན་བརྩི་དགོས་ས་ནོག་ལོ་ལེ། ང་སང་ཁོ་ཁག་ཆེ་བསམ་དགོས་ས་ནོག་ལོ་ལེ། ང་འགྲིག་ང་ཟ་རྒྱུ་འཐུང་རྒྱུ་མེད་ན་འགྲིག་གོ་མ་ཁོང་འདོན་ན་དེ་སི་ནི་ང་ཟ་རྒྱུ་འཐུང་ན་འགྲིག་བསམ་སེ། དེ་ཟུག་བཅོ་ན་ཅིག་སོ་སོ་རང་ང་ཅིག་ཀོན་ཤེན་སི་ཀི་ལིར་ལུས་ཤེས། རང་བཞིན་ནི་དེ་ཨི་ཕེཀྚ་པོ་ཡ་ལེ། དེ་བའི་ཨི་ཕེཀྚ་པོ་སོ་སོ་རང་གི་ཀོན་ཤེན་སི་པོ་ཀི་ལིར་ལུས་ཤེས། ཀོན་ཕི་ཌེན་སི་རང་བཞིན་ནི་བ་ཌ་ཆ་ཅེས་ཡ་ལེ། ཉུན་མ་ཆ་བ་ཌ་ཆ་ཅེས་ལེ། ཀོན་ཕི་ཌེན་སི་མང་གྱུར་ཅེས། དེ་ནས་ཅིག་གཞན་མ་གཉིས་པོ་འབྲེལ་བ་བཅོ་ཟ་ནེ་ཡང་ཧ་ལེ་འབྲེལ་བ་རྒྱལ་ལ་གྱུར་ཅེས། གཞན་མ་གཉིས་པོ་ཀོ་མུ་ནི་ཀེ་ཤན་ཅི་དང་བཅོ་ཟ་ནེ་ང་ཏང་ལས་ཅི་དང་ཡོད་ཟ་ནེ་འབྲེལ་བ་རྒྱལ་ལ་གྱུར་ཅེས། མི་ཚེ་ན་སག་སེས་ཡོང་ཅེས། དེ་ཟུག་སག་སེས་ཡོང་ཅེས། ཀ་བོའི་ང་ཏང་མི་ཚེ་ན་སྐྱིད་པོ་ཡོང་། དེ་ཟུག་ང་ཏང་ཅིག་སག་སེས་མི་ཚེ་ན་ཡོང་ཅེས། ཀམ་ཡ་བི། ཀ་བོའི་ཆ་སྟེ། སོ་སོའི་མཛའ་བོ་མཛའ་མོ་གུན་མ་ང་ཏང་ཅིག་ཉེ་མོ་གྱུར་ཅེས། མཛའ་བོ་མཛའ་མོ་མ་ཐོབ་ཅེས་མོ་ན་ལེ། དེ་མ་ནི་དང་དེར་མི་མང་ཆེ་སེལ་ཕིཤ། ང་རང་ཁག་ཆེ། ང་རང་གཅིག་པོ། མ་ན་ང་རང་ཁག་ཆེ། ང་རང་གཅིག་པོ། དེ་ནི་ང་དྲག་པོ་ཡིན་བསམ་པ་ཅིག་ན་གཞན་མ་ཡོག་ག་ལྟ་ཅིག་ན། དེ་ནི་སངས་རྒྱས་སི་མོལ་ཏེ་འདུག། གུ་རུ་རིན་པོ་ཆེ་མོལ་ཏེ་འདུག། ཡང་མགོན་པོ་ཀླུ་སྒྲུབ་པའི་མོལ་ཏེ་འདུག། འོ་ཆོས་ཟེར་མཁན་པོ་ང་ཏང་ཅི་དེ་བཞིན་ད་ཕི་ནོ་མི་ན་ང་ཏང་འཇིག་རྟེན་ད་ཅི་ཟེར་ན་ཆོས་འཇིག་རྟེན་ཆོས་ཕི་ནོ་མི་ན་དེ་ཚང་མ་ཅིག་རྟེན་འབྲེལ་ཟེར་མཁན་ཅིག་ཧ་ལེ། ཨིན་ཊར་ཌི་པེན་ཌེན་སི་གཅིག་ནས་གཅིག་ག་ཌི་པེན་ཌེན་སི་སོང་པ་སང་གཅིག་ག་ནོར་ཅིག་ན་དེ་ཨི་ཕེཀྚ་པོ་རྩོག་པོ་ཞིག་ཡོང་སྟེ་འདུག་པ། དེ་བ་ང་ཏང་དགེ་བ་སྡིག་པ་ཟེར་སའི་མིང་པོ་བོར་བཏང་སེ་ནོག་པ་ཡ་ལེ། མིང་པོ་ཞུ་ནོག་པ་དགེ་བ་སྡིག་པ་ཟེར་པ་སང་། ཅིག་སོ་སོ་རང་ཅིག་དྲག་པོ་བསམས་ཏེ་སོ་སོ་རང་ཅིག་ང་རྒྱལ་ཅན་གྱུར་ཏེ་སོ་སོ་རང་གཅིག་པོ་བསམ་པ་བཏང་ན་དེ་ནི་དེ་བོ་སྒྲུབ་ཅེས་སི་ཕིའ་སྡིག་པ་མང་པོ་བསགས་ནོག། དེ་སྡིག་པའི་ཨི་ཕེཀྚ་པོ་ཁྱེར་ཏེ་ན་དེ་ནི་ཅིག་འབྲས་བུ་ཁྱེར་ཏེ་ན་སྡུག་བསྔལ་མང་པོ་ཞིག་ཡོང་ནོག་མོལ་ཏེ་འདུག་ཡ་ལེ། དེ་བོ་ལས་རྒྱུ་འབྲས་ཞུ་ནོག་པ་ལེ། དེ་བོ་ཅིག་སངས་རྒྱས་ཁོ་རང་ཅིག་ཨིན་ཝེན་ཊ་བཅོ་མཁན་ཅིག་རྩོམ་མཁན་ཅིག་ཡིན་ཏེ་མི་རུག། དེ་བོ་འཇིག་རྟེན་ཁོ་རང་ཅིག་ད་ཅི་དེ་བཞིན་ཁོ་རང་ནེ་ཅར་ང་ཏང་ཀུ་དུ་ར་ཏི་ག་ཟུག་ཤེས་འགྲུལ་ལ་དེ་འགྲུལ་ཚོ་སངས་རྒྱས་སི་གཟིགས་ཟིན་ཏེ་འདུག་པ་ཡ་ལེ། ཧ་ཀི་ཀད་པོ། སོང་པ་སང་དེ་བོ་ཤིང་ཏེ་འདུག་ལེ། ང་རང་རང་གི་པར་སོ་ནལ་ཨེགས་པི་རི་ཡན་སི་ཞུ་ན་ནི་ཆུན་ཟ་ནེ་ཙེག་ཧྲོན་ཅན་ཅིག་ང་རྒྱལ་ཅན་ཅིག་ཙ་པིག་ཡོད་པིན་ཡ་ལེ། ད་ཅིག་རིན་པོ་ཆེ་ནོག་ཟེར་པ་སང་དེ་སང་ང་ལ་ང་རིན་པོ་ཆེ་མ་གྱུར་སྔོན་ལ་ང་ཙེག་ཧྲོན་ཅན་ཙོགས་ཤིག་ཆུན་ཟ་ནེ་གྱོང་པོ་ཡོད་པིན་ལེ། ཕྲུ་གུ་མ་གྱོང་པོ་ཡོད་པིན། ད་རུང་ངའི་སྐོར་ལ་ངའི་ལམ་སྒྲོན་ནི་ཀི་ལཱས་མེཊ་ 1992 90 དེ་ན་90སི་གུན་ནི་བེཆ་གུན་ན་དྲིས་ན་80 ཐལ་ཅིག་ དེ་ནས་1991་92གུན་ནི་བེཆ་གུན་ནི་དྲིས་ན་ཁོང་ལ་ཟེར་ར་ནོག་ལེ། ངའི་མིང་ཀུན་བཟང་ཉི་མ་ཟེར་ཅན་པོ་དེ་ནས་ཅིག་ཧྲོན་ཅན་ཅིག་ཕྲུ་གུ་ཚང་མ་རྡུང་མཁན་ཅིག་ཧ་ལེ། དག་ས་ང་ཡ་ས་ཐུག་ག་ཡོང་འདུག་པ། ངའི་ཨེགས་ཀ་ལཱས་མེཊ་ཁ་ཤིག་དེ་བོ་ཟེར་རུག་པ་ལེ། ཁྱོད་ཟེར་ཉེ་རང་ལག་པ་ཕོག་ཤེས་ཟེར་ར་ཙོགས་ལ་ཡང་ན་མི་གཞན་མ་ཞིག་ཕོག་ག་ཐོང་ཤེས་ཟེར་རུག་པ་ལེ། དེ་ནས་ཧྲོན་ཅན་ཙ་པིག་ཡོད་པིན། དགོན་པ་སོང་སྟེ་ཡང་ཙིག་ད་རུང་ཧྲོན་ཅན་ཙིག་ཡོད་པིན་ལེ། དེ་ནས་ཅིག་རིན་པོ་ཆེ་ཟེར་པ་སང་ཅིག་སོ་སོ་རང་ཅིག་དྲག་པོའི་ཚོར་ཡོད་པིན་ལེ། དགོན་པ་ཡོད་ཙ་ནས་གྲྭ་བ་གུན་ན་ནགས་སྟན་ཡོད་པིན་འདུག་པ་རེ། སོ་སོ་རང་དྲག་པོའི་མཚམས་ཁང་ཚོར་ཡོད་པིན། དེ་ཅང་ཁོ་དེ་ཙ་ནས་ཅང་སེམས་པ་སྐྱིད་པོ་མེད་པིན་ལེ། བསྟན་པ་སྐྱིད་པོ་སེམས་པ་སྐྱིད་པོ་ཟས་མེད་པིན་ལེ། དེ་ནས་ཙ་པིག་ཕྱི་རྒྱལ་ལ་སོང་། དེ་ནས་ཅིག་ལས་རིག་བཅོས། དེ་ནས་འཇིག་རྟེན་པོ་ཙ་པིག་མཐོང་། ལྡོག་ཆུང་ཙ་པིག་རིག་ཕོག་དེ་ཧ་ལེ། སི་ཅུ་ཨེ་ཤན་མི་འདྲ་མི་འདྲ་ཞིག་ན་ཁ་དེ་ནས་སོང་པ་སང་ཨེགས་པི་རི་ཡན་སི་ཅིག་ཐོབ། དེ་ནས་ཅིག་ཅི་ཟེར་ཅན་ཁོ་རང་བསམ་པ་ཙ་པིག་ཙ་པིག་སྐྱེ་ཅེ་ན་ཆོས་སྤང་ཚེ་ངོ་སྤྲོད་པོ་རྒྱལ་ལ་ཆ་ཅེ་ན་ཆོས་མཉམ་པོ། ཆོས་ལ་ཨིན་ཊྲོ་ཌག་ཤན་རྒྱལ་ལ་ཆ་ཅེ་ན་ཆོས་སི་དོན་དག་པོ་ཙ་པིག་ཙ་པིག་རྩ་བའི་བླ་མ་གུན་ནི་ཐུགས་རྗེ་བཀའ་དྲིན་ནི་བཞག་སྟེ་ཆོས་སི་དོན་དག་ཙ་པིག་ཙ་པིག་ཧ་གོ་ཅེ་ན་དེ་ནས་ཀུ་ལེ་ཀུ་ལེ་ཅིག་འོ་ད་ང་རྒྱལ་ཆོས་སི་ཕན་ཆེ་སིན་ཏེ་མི་རུག་སེམས་ཅན་གུན་ན་སེམས་ཅན་ཚང་མ་སྙིང་རྗེ་དགོས་ཤེས་སིན་ཏེ་འདུག་མི་གཞན་མ་ཚང་མ་རེས་པེཀ་ཅོ་དགོས་ཤེས་སིན་ཏེ་འདུག་བསམ་སྟེ། བསམ་པ་པིན་ལེ། དེ་ནས་དེ་ཀ་ལག་ལེན་ཅོ་ཅེ་ན་ད་ཅིག་མདང་དེ་རིང་ཅིག་སེམས་པ་ཁམས་སངས་ཙོགས་ཤིག་གི་སེམས་པ་སྐྱིད་པོ་རག་ལེ། མི་གུན་ན་ཅིག་ཞབས་ཕྱི་ཞུ་ཟ་ནས་མི་གུན་ན་ཡ་ཏོ་ཅོ་ཟ་ནས་དེ་ནས་ཅིག་ནང་ཚེ་ར་མི་རག་དེ་ནས་ཅི་ཀ་ར་ཆ་དགོས་ཤེས་སིན་ན་ཙམ་ཞིག་ཉན་ན་ཅི་ལས་ཅོ་ནང་ནང་ཚེ་ར་མི་རག་ཧྲོ་ཡོང་མི་རག་དེ་ནས་ཅིག་སེམས་པ་སྐྱིད་པོ་ལོ་ས་རག་ཡ་ལེ། དེ་ང་རི་པར་སོ་ནལ་ཨེགས་པི་རི་ཡན་སི་ཅིག་ཡིན། དེ་ཚང་མའི་ཐུགས་ཀྱི་ད་པ་ར་ཟད། གཟིགས་སང་ངའི་སྤེ་ར་དོན་དག་ཏོ་མི་རུག་ཡ་ལེ། ཡང་ཅིག་རིན་པོ་ཆེ་འཛིན་ཏེ་ན་ང་པ་ཏེ་ལ་དྭགས་པ་མི་ཚང་མས་བླ་མ་རིན་པོ་ཆེ་ཟེར་ན་བརྩི་བ་ཅོ་ནོག་རེས་པེཀ་ཅོ་ནོག་རྒྱལ་ལ་ཡིན་ནོག་དེ་ཡིན་ནའང་ཡང་ཅིག་ཡང་རིན་པོ་ཆེ་ཚང་མ་ཙོགས་སུ་ཡང་མ་ནོག་པ་ལེ། རིན་པོ་ཆེ་ཚང་མ་ཙོགས་སུ་ཡང་མ་ནོག་དེ་ནས་ཁ་ཤས་ཀྱི་ཞལ་ལྟ་བོ་སྤེ་ར་བོ་ང་ཏང་ལྟེམ་ཞིག་བཟོབ་ས་མ་ནོག་ང་ཏི་བསམ་པ་ནང་སོང་ལེ། ང་ཏི་བསམ་པ་ནང་བཟོབ་ས་མ་ནོག་བླ་མ་ཁ་ཤས་ཀྱི་སྤེ་ར་ང་ཏི་བསམ་པ་ནང་མ་རྒྱལ་ལ་བཟོབ་ས་ནོག་ཁ་ཤས་ཀྱི་བླ་མ་ཁ་ཤས་ཀྱི་བཀའ་ཆོས་མ་ནི་ཁོ་རང་ཅི་ཟེར་ཅི་ཟེར་མི་ཅང་པ་ཏ་མ་ཆ་ག་ཅིག་བསམ་པ་ནང་བཟོབ་ས་མ་ནོག་ལེ། དེ་ཟུག་བཟོབ་ས་མེད་ན་ནི་དེ་ནས་དེ་བླ་མ་བོ་བྱིན་རླབས་མེད་མཁན་ཅིག་མ་ནོག་ལེ། དེ་བླ་མ་བོ་ང་ཏི་ཕི་མ་ནོག་ལེ། ད་ང་ཏང་ནང་ཅིག་ང་ཏང་མཉམ་པོ་ཀོམ་པེ་ཊི་བལ་མ་ནོག་ལེ། སོང་པ་སང་ཡང་མི་ཁ་ཤས་ཀ་ནི་ཡང་བླ་མ་མ་ནི་ཁོ་རང་ཅིག་འོ་སངས་རྒྱས་ཙོགས་ལ་བཞུགས་སྐང་མ་ནི་ཅང་སྤེ་ར་ག་ལི་མ་བཏང་མཁན་དེ་ནས་ཅིག་ཡང་མི་འདྲ་མི་འདྲ་མ་ཅོ་མཁན་དེ་ནས་ཡང་ཅིག་མ་ཁོ་རང་ཀོན་སར་ཝེ་ཊིབ་ཧ་ལེ་དེ་ཟུག་ཞིག་ཐད་པོ་ཆ་ནོག་ལེ་ཁ་ཤས་ཀ་ནི། ཁ་ཤས་ཀ་ནི་ཡང་ཅིག་བླ་མ་ཅིག་ཨོ་པན་ཙོགས་རིག་ཁ་དྲང་ཙོགས་རིག་དེ་ནས་ཅིག་དང་དེ་རིག་དུས་ན་འགྲུལ་མཁན་ཙོགས་རིག་ཐད་པོ་ཆ་ནོག་སོང་པ་སང་ཚང་མའི་ཕི་ཡ་བླ་མ་ཚང་མ་མི་ཚང་མའི་ཕི་ཡ་མ་ནོག་བསམ་པར་ང་རི་བསམ་པ་ཙོགས་ཤིག་ནི་ཡ་ལེ། ང་རང་ཙོགས་ཤིག་ན་ང་རི་ནེ་ཅར་བོ་ཡང་པར་སོ་ནལ་ལི་ཊི་བོ་བླ་མ་གཞན་མ་ན་ཨ་ལག་ཞིག་ཀྱག་དེ་ནས་ཁ་ཤས་ཀ་ཐད་ད་ནོག་ཁ་ཤས་ཀ་ཐད་ད་མ་ནོག་ཐད་མཁན་ཞིག་ཡོད་ཀྱག་མ་ཐད་མཁན་ཞིག་ཡོད་ཀྱག་དེ་ནས་ང་ཅང་མ་ལ་ལེ་ང་ད་ཅང་བསམ་པ་བཏང་མེད་དེ་སྐོར་ལ་ང་ཧྥ་རག་ཆ་མི་རག་མི་གུན་ནི་ཐད་དང་མ་ཐད་དང་ང་རང་ཅིག་ང་རི་ཆོས་ཅོ་ཅེས་ང་རི་ལས་ཅོ་ཅེས་དེ་ག་ཅང་ཧྥ་རག་ཆ་མི་རག་ང་རི་ཀོན་ཕི་ཌེན་སི་པོ་ཡོད། ང་པ་ཏ་ཡོད། ང་ལས་མི་ཚེ་ན་ཅི་ཅོ་དགོས་ཤེས་ནོག་ཟེར་མཁན་པོ་ང་རི་མག་སད་པོ་ང་པ་ཏ་ཡོད། སོང་པ་སང་ངའི་སྤེ་ར་ཅིག་ཡང་ཉེ་རང་ཚང་མ་ལས་ཀ་ནས་གཟིགས་མཁན་མང་པོ་ཡོད་དེ་ནོག 200ཐལ་ཅིག་འདུག་པར་པར་རེ་300ཐལ་ཅིག་སླེབས་འདུག་དེ་བཞིན་ང་ད་ལོག་ཌའུན་ཟ་ནི་མི་ཚང་མ་མ་དལ་མོ་སོང་པ་སང་སྟོང་ཅིག་ནས་500ཚོར་ཡོད་པིན། སོང་པ་སང་ཚང་མ་ཡང་ངས་ཅིག་ངའི་སྤེ་ར་པུ་ར་ལྡེ་མོ་ཚོར་ཧྲི་ཅེས་མ་ནོག་ལེ། ཁ་ཤས་ཀྱིས་བསམ་ཧྲི་ཅེས་ནོག་ད་ཅི་ནི་ཡིན་མི་མང་ས་ཡང་བ་ཏ་མི་ཞིག་ཁ་དྲང་ཅིག་མི་འདྲ་ཞིག་འདུག་བསམ་ཧྲི་ཅེས་ནོག་དེ་དེ་ཟུག་བསམ་མ་ད་དེ་ནི་ཡང་ང་ཉེ་རང་གུན་ནི་ཕི་ཡ་མ་ནོག་ལེ། ཉེ་རང་གུན་ནི་ཡང་བླ་མ་གཞན་མ་ཞིག་བཙལ་དགོས་ས་ནོག་ང་ད་ནང་ངའི་བསམ་པ་ནང་ངའི་ལའིཕ་སི་ཊའིལ་ནང་ཉེ་རང་གུན་ནི་བསམ་པ་མ་བཟོབ་ས་ནོག་ལེ། ང་ཏི་ཀརྨ་ང་ཏི་ལས་པོ་མ་བཟོབ་ས་ནོག་ལེ། ཀོམ་པེ་ཊི་བལ་མེད་དེ་ནོག་དེ་ཅང་མི་ཀྱག་ལེ། དེ་བོ་ཅིག་ཉེ་རང་གུན་ངན་པ་གྱུར་ཏེ་མ་ནོག་ང་ངན་པ་གྱུར་ཏེ་མ་ནོག་ང་དང་ཀོམ་པེ་ཊི་བལ་མ་ཆ་ནོག་ལེ། དེ་ཕི་ཡ་ངའི་ཟེར་མཁན་སྤེ་ར་ཚང་མ་ཡང་ཉེ་རང་གུན་ནི་སྐྱབས་སུ་མཆི་ཟེར་ཏེ་ན་ཚང་མ་ཉན་དགོས་ཤེས་མི་ཀྱག་ངའི་སྤེ་ར་བོ་ཉེ་རང་གུན་ནི་བསམ་པ་བཏང་ཟད། ཡི་བལ་ག་རིན་པོ་ཆེ་ཟེར་མཁན་ནི་སྤེ་ར་བོ་དོན་དག་རག་མི་རག་ཁོའི་སྤེ་ར་བོ་རི་ཟན་ནེ་བལ་དོན་དག་ཅན་འདུག་ག་མི་རུག་དོན་དག་མེད་ན་དེ་ནི་ཁོ་མ་ཕན་པ་ལེ། དེ་དོན་དག་ཅན་ཡོད་ན་ནི་ཉེ་རང་གུན་ནི་དེ་ནི་པྲེག་ཊིས་ཅོ་ཟད་སོང་བ་ལེ་ཡོ། དོན་དག་ཅན་མེད་ན་ནི་དེ་ནི་ཨི་ནི་བཏང་སེ་ཨི་ནི་ཕི་ཡང་ཟ་ན་འགྲིག་ཡང་ནོག་ལེ། ཡ་ཇུ་ལེ་ཐུགས་རྗེ་ཆེ། དེ་ཡང་དག་ས་ཙེག་ངལ་ཏེ་རག་ཡང་ཙེག་རེསྟ་ཅོ་ཨིན། ཙ་པིག་ཅིག་རེསྟ་ཅོ་ཨིན། ཡང་དེ་ང་རི་པྲི་ཝོརཀ་ཨའུཊ་པོ་ཅིག་ཐུག་ཨིན། ཡང་དེ་ནི་ཡང་ཅིག་ཀུ་ལེ་ཀུ་ལེ་ཝོརཀ་ཨའུཊ་པོ་ཕི་ཏོག་དེ་རིང་ཀར་ཌིའོ་ཕུལ་བོ་ཌི་ཀར་ཌིའོ་ཅོ་དགོས་ཤེས་སོད་ལེ། མདང་ཤོལ་ཌར་ཅོས་ཏེ་དེ་རིང་ཕུལ་བོ་ཌི་ཀར་ཌིའོ་ཞིག་ཅོ་ཨིན། ཁམས་སངས་ཆ་ཆ་རག་ ཨེག་སར་སའིཛ་ཞིག་ཅོ་ཨིན། ཏེ་ནེ་ཡང་ཐོ་རེ་ག་རི་ཏེ་ན་ད་10་ཟེར་ཅེས་ཤིག་མ་ནེ་ཙེག་ཙེག་ཨ་གི་བེ་ཞིག་ཆ་རུག་ཡ་ལེ། པར་པར་ཨི་ཀ་མི་གུན་ཙེག་འཛོམས་མ་མི་རུག། ཏེ་ནེ་པར་པར་ངའི་སློབ་མ་གུན་འཛོམས་ནང་ཡང་ཨི་ཀ་ཡང་ཞབས་ཕྱི་དམིགས་བསལ་རིགས་ཡང་ཞབས་ཕྱི་སྤེ་ཤལ་ཁ་ཤིག་ཡང་ལས་མང་པོ་ཡོད་པ་སང་ཡང་དུས་ཚོད་ཀ་ལེབ་བ་མི་རུག། པར་པར་ཡང་ང་མི་ཚང་མ་འཛོམས་ཏེ་ཡོད་ནང་མཇལ་མི་མང་པོ་ཡོངས་པ་སང་ཏེ་ནེ་ཡང་ཏེ་བོ་ཡང་ཙེག་ཀ་ཡུག་ཆ་རུག་སོང་པ་སང་ག་རི་10་ན་བེ་ཙོགས་ཤིག་ཀ་ཡང་དུང་དཀར་ཕུག་པ་ང་ཐོ་རེ་དུས་རྒྱུན་ཙོགས་ལ་སངས་ཏང་ཆེན་སྒྲོལ་མའི་ཆོ་ག་ཟབ་ཏིག་སི་ལ་ཆེན་ཏེ་ཟ་ནེ་ཡང་ཉེ་རང་ཚང་མ་མཇལ་ཨིན། ཏེ་ནེ་ཉེ་རང་གུན་ན་གལ་ཏེ་སྐྱོད་ཅེས་སི་ཀ་འདོད་པ་ཡོད་ན་ང་ཏོག་པོ་ད་སྐྱོད་ད་ཟད་ན་འགྲིག་ཁྲིག་མི་ར། ད་ཏེ་ཞག་ངས་ཏེ་ཟུག་ཤིག་བསམ་ཅི་ཟེར་ཅེན་པད་ལ་ཁོ་རང་ང་ཏང་ཨི་ཟུག་མ་ཅོ་ན་བསམ་སྟེ་ད་དང་དེ་རེ་ཡང་ཙེག་ང་ཏང་ཀ་དར་ཅོས་ཏེ་ཁ་བ་བཀབས་ཏེ་ལག་པ་སེ་ནི་ཊའི་ཟར་བཏང་སྟེ་ཙ་པིག་ཟིག་ཅོས་ཏེ་ཀ་དར་ཅོ་ན་སྟོ་ཅི་ཤི་མི་རུག་ཡ་ལེ། རེ་སྤོན་སི་བི་ལི་ང་ཏང་ལྡེ་མོ་ཞིག་ཅོ་ན་ཆོས་ཅོ་ན་ཅོ་ཉན་ཅེས་ཤིག་ཨིན་ཏིག་འདུག། ད་མི་བརྒྱ་ཕྲག་མང་པོ་སྟོང་ཕྲག་མང་པོ་འཛོམས་དགོས་ཤེས་ཨིན་ཏིག་མི་རུག་བསམ་མ་རག་སྟེ། ཨིན་ནང་གལ་ཏེ་ཉེ་རང་གུན་སུ་བཞུགས་ཏེ་ཡོད་ན་ཅི་ཟེར་ཅེན་འོ་ཉེ་རང་གུན་ཕྱི་མི་བཞུགས་སེ་ཡིན་འགྲོ་གཞོན་ནུ་བཞུགས་སེ་ཡིན་འགྲོ་གལ་ཏེ་སི་ཀ་སྐྱོད་ཉན་ཡིན་ན་ཏེ་ནེ་ཅིག་ང་འདུག་ས་རྣལ་འབྱོར་གླིང་ང་ནམ་སྐྱོད་ན་འགྲིག་ཧེ། ད་ཕི་ཏོག་རེ་སྐྱོད་ད་མ་ཟད་མཚན་རེ་སྐྱོད་ད་མ་ཟད་ཧེ་ཏེ་ང་ཡང་ལས་ཙོགས་རེ་ཡང་ཨེག་སར་སའིཛ་ཅོ་ཅེས་ཙོགས་རེ་ཅིན་ཨབ་ཅོ་ཅེས་ཙོགས་རེ་ང་རང་རེ་པྲེག་ཊིས་ཅོ་ཅེས་ཙོགས་རེ་ཏེ་གུན་ན་ཙེག་ཌིས་ཊརབ་ཆ་རག། ཏེ་མ་ནེ་ཉི་མའི་དུས་ཚོད་ཤིག་སྐྱོད་ད་ཟད་ཏེ་ང་ཏོག་སྐྱོད་ན་སྐྱོད་ག་རི་10་ཐལ་ཅིག་ག་ཀུ་ལེ་ཡ་སྐྱོད་ད་ཟད་ན་འགྲིག་ཧེ། ཏེ་ནེ་ང་ཏང་ང་ཏོག་ཚང་མ་མཉམ་པོ་སངས་སེ་ལེན། ཏེ་ནེ་སྒྲོལ་མའི་ཟབ་ཏིག་པོ་ངས་ཚང་མ་ལབ་ཨིན། ང་ཏང་ཚང་མས་སྒྲོལ་མའི་ཆོ་ག་བཏང་ཨིན། ཏེ་ནེ་མ་ཡང་ཏེ་འདི་ན་ཙོགས་ལ་ཕི་ཏོག་པོ་ཐོ་རེ་ཡང་སྐྱོད་ད་ཨིན་ལེ། ཐོ་རེ་ང་ཏང་ཕི་ཏོག་པོའི་ཀ་རྣལ་འབྱོར་གླིང་ང་རི་འདུག་ས་ལི་ཝིང་རུམ་ཆུན་པའི་ནང་ཁུ་བ་ཡང་སྐྱོད་ཅིག་ད་ཨིན། སོང་པ་སང་སྐྱོད་ན་ཚང་མ་སུ་སྐྱོད་ནང་འགྲིག་ཝེལ་ཀམ་ཧེ། ཡང་ལེ་ཏེ་ནེ་ཚང་མ་ཐུགས་རྗེ་ཆེ། ཉེ་རང་ཚང་མ་ཚེ་རིང་ཞིག། སྙིང་ནེ་ཁོ་རང་ཉེ་རང་ཚང་མ་ལ་ངས་བྱིན་རླབས་ད་ཅི་ལེ་བྱིན་རླབས་ད་ཅང་མི་ཀྱང་ང་རང་ཏེ་ཨིན་ན་སྙིང་ནེ་སྨོན་ལམ་ཡོད། ཉེ་རང་ཚང་མ་བར་ཆད་མི་ཡོང་ཅེས། ཉེ་རང་ཚང་མ་ཅིག་སྐྱིད་པོ་ཡོང་ཅེས་ཧ་ལེ། ང་རང་ཅིག་སྐྱིད་པོ་ཡོད་ན་ཏེ་ཚང་མ་ཉེ་རང་གུན་ལ་ཐོབ་ཤིག། ཉེ་རང་གུན་ལ་ཅིག་སྡུག་བསྔལ་ཡོད་ན་ཏེ་ཚང་མ་ང་ཐོབ་ཤིག་བསམ་སེ་ངས་སྙིང་ནེ་ངས་སྨོན་ལམ་ཨིན། དྲིན་མི་ར་ལེ་ཐུགས་རྗེ་ཆེ། ངས་གཅེས་པའི་ཡུལ་མི་གུན་ཚང་མ་ཀ་དར་ཅོ་ཟད། ཏེ་ནེ་ཡང་མཇལ་ཨིན། ཐོ་རེ་སྐྱོད་ན་སྐྱོད། ཏེ་ཡང་ཐོ་རེ་མཇལ་ཨིན། ཏེ་མ་ནེ་ཡང་ཨོན་ལའིན་མཇལ་ཨིན། ཏེ་ནེ་སྟིང་མ་ཞིག་མཇལ་ཨིན། ཚང་མ་ལ་ཇུ་ལེ་ཚེ་རིང་།